རིགས་སོགས་ཀྱི་ཁྱད་པར་གྱིས་ཚོགས་ཀྱི་ནང་ནས་འབྱིན་པ་ལྟ་བུར་དགར་བ་ནི་ཟེར། ད་འདིའི་དོན། རིགས་སོགས་ཟེར་གོ་ནོ་སོགས་སྒྲ་གི་ཁོངས་ན་ད་རིགས་ཀྱི་ཁྱད་པར། བྱ་བ་གི་ཁྱད་པར། ཡོན་ཏན་གྱི་ཁྱད་པར། ད་འདི་ཚོ་གསུམ་ཀ་ཡོད་ནི་རེད་མོ། ཡིན་ན་ཡང་ད་སྙན་ངག་མེ་ལོང་མ་གི་རང་བཞིན་བརྗོད་པའི་རྒྱན་གྱི་སྐབས་ན། ད་རིགས་དགར་བ། བྱ་བ་དགར་བ། ཡོན་ཏན་དགར་བ། རྫས་དགར་བ་ཟེར་བཞི་ཡོད་ནི་རེད་མོ་ར། ད་སི་ཏུ་པཎ་ཆེན་ཁི་སང་མཚོན་གཏོང་རྒྱུ་ན་རིགས་དགར་བ་ར་བྱ་བ་དགར་བ། ཡོན་ཏན་དགར་བ་གསུམ་འདོད་ནི་རེད་མོ། རྫས་དགར་བ་འདོད་ག་མི་འདོད་གི་ཟེར་ན། ད་འདི་མན་ཆད་ན་ཁི་སང་གི་ཐབས་ཤེས་གནང་དགོས་ནི་རེད་མོ། དེ་ན་དེའི་སྐབས་དེ་ནས་བཤད་ན་ཆོག་གི་མོ། ད་རིགས་དང་བྱ་བ་ཡོན་ཏན་ལ་སོགས་པ་གི་ཁྱད་པར་གྱིས་ཚོགས་ཀྱི་ནང་ནས་ཟེར་གི། ད་སྐབས་འདི་ནས་ཚོགས་ཀྱི་ནང་ནས་ཟེར་ན་ད་མང་ང་ཟིག་གི་ནང་ནས་ཟེར་རྒྱུ་རེད་མོ། འབྱིན་པ་ཟེར་དུས་ཕྱིར་འབྱིན་པ་ཟེར་རྒྱུ་དེའི་དོན་རེད་མོ། ད་ཕྱིར་འབྱིན་པ་ཟེར་ན་ཕྱིར་བྱུང་ནོ་དོན་རེད་མོ། དེ་ན་རིགས་བྱ་བ་ཡོན་ཏན་ལ་སོགས་པའི་ཁྱད་པར་གྱི་སྒོ་ནས་ད་ཚོགས་ཟིག་གི་ནང་ནས་ད་ཕྱིར་ར་འབྱིན་གོ་ཁ་འདྲ་འདྲ། ཕྱིར་བྱུང་གོ་ཁ་འདྲ་འདྲ། འདི་ལྟ་བུ་ཟིག་གི་ཚུལ་གྱིས་ད་དགར་རྒྱུ་རེད་མོ། དེ་ན་འདིའི་སྒོ་ནས་དགར་དགོས་ན་ད་གང་འཇུག་ནི་རེད་ཟེར་ན། འབྱུང་ཁུངས་ཀྱི་ཕྲད་ནས་ལས་གཉིས་ཀྱི་ནང་ནས་ད་ནས་སྒྲ་ཁོ་ན་འཇུག་ནི་ཡིན་དུ་ཟེར་རྒྱུ་རེད། དེ་ན་ད་གོང་ནས་ད་ལས་སྒྲ་དེ་གང་འཇུག་ནི་རེད་ཟེར་ན། གཞི་གཉིས་ན་ཆོག་གི། གཞི་མང་ང་ཟིག་གི་ནང་ནས་ད་ཚུར་ར་བྱུང་གོ་ནི་མིན་སོང་ནས་མཚམས་མེད་རེད། ལོགས་སུ་དགར་བ་ཙམ་གྱི་སྒོ་ནས་བཤད་ལས་སོང་ན་ད་ལས་སྒྲ་འཇུག་ག་དུ་ཟེར་དགོས་གི་མོ། ད་སྐབས་འདི་ནས་འཇུ་ཟིག་གི་རིགས་དང་བྱ་བ་ཡོན་ཏན་ལ་སོགས་པ་གི་ཁྱད་པར་དེ་ད་ཚོགས་ཀྱི་ནང་ཟིག་ནས། ད་ཚོགས་ཀྱི་ནང་ནས་ན་གཉིས་ཡིན་ན་ར་ཆོག་གི། མང་བོ་ཡིན་ན་ར་ཆོག་གི། ད་ཚུར་ར་འབྱིན་གོ་ཁ་འདྲ་འདྲ། བྱུང་གོ་ཁ་འདྲ་འདྲ། དེ་མོ་ཟིག་གི་སྒོ་ནས་ད་དགར་རྒྱུ་ཡིན། དེ་དགར་རྒྱུ་ཐ་ཚོ་ད་འབྱུང་ཁུངས་ཀྱི་ཕྲད་ནས་ལས་གཉིས་ཀྱི་ནང་ནས་ད་ལས་འཇུག་ནི་མ་རེད། ནས་འཇུག་ནི་རེད་མོ། ད་དེའི་གི་སྐོར་དུ་བཤད་རྒྱུ་རེད་མོ། དཔེ་བཞག་ན། མི་རྣམས་ཀྱི་ནང་ནས་རྒྱལ་རིགས་དཔའ་དུ་གསུངས་བཏང་ཟིག། དེ་ན་ད་དཔེར་བརྗོད་འདི་མཚོན་གཏོང་རྒྱུ་ན། འདི་དགར་བ་གི་ནང་ནས་རིགས་དགར་བ་དཔེར་བརྗོད་རེད་མོ། དེ་ཆི་རེད་ཟེར་ན། ད་མི་ཐམས་ཅད་རྒྱལ་པོ་གི་རིགས་དེ་དགར་ནི་རེད་མོ། རྒྱལ་པོ་གི་རིགས་དེ་ཆི་ལ་དགར་ནི་རེད་ཟེར་ན། མི་ཐམས་ཅད་གི་ནང་ནས་དཔའ་བོ་ཡིན་པའི་ཆ་ནས་ད་དགར་བཏང་ནི་རེད་མོ། དེ་ན་རྒྱལ་རིགས་ན་མི་རེད་ལ་མ་རེད་ཟེར་ན། ད་རྒྱལ་རིགས་ན་མི་ཡིན་མིན་བཤད་མི་དགོས་གི་མོ། རྒྱ་གར་གི་རིགས་བཞི་གི་ནང་ན་རྒྱལ་རིགས། རྗེ་རིགས། དམངས་རིགས། བྲམ་ཟེའི་རིགས་ཟེར་དེ་མོ་ཟིག་གི་རིགས་བཞི་ཡོད་ནོ་གི་ནང་ནས། ད་རིགས་གང་དང་གང་ན་ཆོག་གི། ཡོངས་སུ་རྫོགས་པ་མིའི་རིགས་གི་ནང་ནས་ད་རིགས་དགར་ནི་རེད་མོ། དེ་ན་ད་རིགས་མཐུན་ག་མི་མཐུན་གི་ཟེར་ན། རིགས་མཐུན་གི། མི་ཡིན་པའི་ཆ་ནས་ཐམས་ཅད་པོ་རིགས་མཐུན་གི། དེ་ན་རིགས་མཐུན་པ་གང་དགར་བཏང་ནི་རེད་ཟེར་ན། ད་ནས་སྒྲ་གི་ནུས་པ་གིས་ད་མི་ཐམས་ཅད་གི་ནང་ནས་དཔའ་བོ་རྒྱལ་རིགས་ཡིན་པ་དེ་དགར་བཏང་ནི་རེད་མོ། གསེར་དངུལ་གཉིས་ཀྱི་ནང་ནས་གསེར་གོང་ཆེ་ཟིག། ད་འདི་མཚོན་གཏོང་རྒྱུ་ན་འདི་ཡོན་ཏན་དགར་བ་རེད་མོ། ཆི་རེད་ཟེར་ན། གསེར་ར་དངུལ་གཉིས་ཀྱི་ནང་ནས་གསེར་གོང་ཆེ་གི་ཟེར། ད་གསེར་གི་སྟེང་ན་ད་ཡོན་ཏན་ཆི་ཟིག་ཡོད་གི་ཟེར་ན། རིན་གོང་ཆེ་ནི་རེད། དེའི་ཆ་དེ་ནས་ད་འུ་ཟོ་གསེར་དེ་དགར་བཏང་ནི་རེད་མོ། གང་གི་ནང་ནས་དགར་བཏང་ནི་རེད་ཟེར་ན། ད་གསེར་ར་དངུལ་གཉིས་ཀྱི་གསེར་དེ་དགར་བཏང་ནི་རེད། དེ་ན་གསེར་དངུལ་གཉིས་ཀྱི་ནང་ནས་ཟེར་གོ་ནོ་ནས་སྒྲ་དེ་གི་ནུས་པ་གིས་ད་གསེར་གོང་ཆེ་ནོ་དེ། ད་གསེར་ར་དངུལ་གཉིས་ཀྱི་ནང་ནས་ད་གསེར་དེ་དགར་ནས་ན། ད་གསེར་དེ་ལོག་དེ་ཡོན་ཏན་དགར་བ་ཡིན་ནོ་གི་རྒྱུ་མཚན་ཆི་ཟིག་རེད་ཟེར་ན། དེ་རིན་ཐང་ཆེ་གི་མོ། དེ་རིན་གོང་མཐོ་གི་མོ། དེའི་རྒྱུ་མཚན་གིས་ད་རིགས་འདི་ཡོན་ཏན་དགར་བ་ཡིན་དུ་ཟེར་རྒྱུ་རེད་མོ། རིགས་བཞིའི་ནང་ནས་དམངས་རིགས་དམན་ཟེར། རྒྱ་གར་ན་ད་མི་རིགས་བཞི་ཡོད་དེ་རེད་མོ། རྒྱལ་རིགས། རྗེ་རིགས། དམངས་རིགས། བྲམ་ཟེའི་རིགས་ཟེར་དེ་མོ་ཟིག་གི་རིགས་བཞི་ཡོད་གི། རིགས་བཞི་གི་ནང་ནས་གང་དགར་བཏང་ནི་རེད་ཟེར་ན། ད་ནས་སྒྲ་གིས་ད་དམངས་རིགས་དགར་བཏང་ནི་རེད་མོ། དམངས་རིགས་དེ་ཆི་ག་དགར་བཏང་ནི་རེད་ཟེར་ན། དམན་པའི་ཆ་ནས་ད་ཞན་པའི་ཆ་ནས་ད་དགར་བཏང་ནི་རེད་མོ། རྒྱ་གར་གི་མི་རིགས་བཞི་གི་ནང་ནས་མི་རིགས་ཆེས་ཞན་པ་ར་ཆེས་དམན་པ་གང་ཡིན་ཟེར་ན། དམངས་རིགས་ཡིན་ཟེར། དེ་གིས་ད་རིགས་བཞི་གི་ནང་ནས་ནས་སྒྲ་གིས་དམངས་རིགས་དམན་པ་དེ་དགར་བཏང་ནི་རེད་མོ། དེ་ན་འདི་མཚོན་གཏོང་རྒྱུ་ན་རིགས་དགར་བ་རེད། དམངས་རིགས་ཡིན་ན་ར་རིགས་བཞི་གི་གྲས་ན་ཡོད་ནི་རེད་མོ། དེའི་སྟབས་ཀྱིས་ད་རིགས་བཞི་གི་ནང་ནས་དམངས་རིགས་དེ་དགར་ནི་ཡིན་ན། ད་འདི་དགར་བ་གི་ནང་ནས་རིགས་དགར་བ་རེད། འདིའི་རིགས་དགར་བ་འདི་དག་འདི་གང་འཇུག་ནི་རེད་ཟེར་ན། ད་གོང་ན་གསུང་གོ་ནོ་ལྟར་དུ་ནས་ལས་གཉིས་ཀྱི་ནང་ནས་ནས་སྒྲ་འཇུག་ནི་རེད་མོ། དེ་ན་སྐབས་འདི་གི་རིགས་བཞི་ཟེར་གོ་ནོ་དེ་གི་ཁྱད་པར་ཆི་མོ་ཟིག་ནི་རེད་ཟེར་ན། ད་འདི་སྡེ་སྲིད་སངས་རྒྱས་རྒྱ་མཚོ་གི་གསུང་གི་རྩིས་གཞུང་བཻ་ཌྲཱི་ཡ་དཀར་པོའི་ནང་ན་ཆི་གསུངས་ནི་རེད་ཟེར་ན། དེ་ཡང་རྩོད་ལྡན་ཐོག་མ་ལ། སྐྱོ་སྟེ་ནགས་སུ་བསམ་གཏན་ཐོབ། མངོན་ཤེས་ལྡན་པ་དྲང་སྲོང་གྲགས་ཟེར། བསམ་གཏན་མ་ཐོབ་དྲུང་དུ་འོང་། སྙན་ངག་སོགས་འཚོ་བྲམ་ཟེའི་རིགས་ཟེར། དཔྱ་ཁྲལ་ལ་དབང་རྒྱལ་རིགས་ཡིན། ཚོང་དཔོན་ལ་སོགས་རྗེ་བོའི་རིགས། ཞིང་ལས་འཚོ་བ་དམངས་རིགས་ཏེ། སྲོག་གཅོད་ངན་ལས་གདོལ་པའི་རིགས། སོ་སོའི་བྱེད་ལས་ཐ་དད་ལས། རིགས་ལ་རྣམ་གཞག་ལྔ་རུ་བྱུང་ཟེར། ད་རྩིས་གཞུང་བཻ་དཀར་གི་ནང་ན་རིགས་ལྔ་གི་བཀར་སྐྱོད་ནི་རེད་མོ། དྲང་སྲོང་གི་རིགས་ཟིག། བྲམ་ཟེ་གི་རིགས་ཟིག། རྒྱལ་རིགས་ཟིག། རྗེ་རིགས་ཟིག། དམངས་རིགས་ཟིག། འདི་མོ་ཟིག་གི་རིགས་ལྔ་གི་བཀར་ནི་རེད། ཡིན་ན་ཡང་འུ་ཆོ་ཡོངས་གྲགས་ལྟར་དུ་སོང་ན་ད་སྐབས་འདི་ན་རིགས་བཞི་ཟེར། རིགས་བཞི་ཡིན་ན་གང་འདྲ་ན་ད་རྒྱལ་རིགས་རིགས་གཅིག་རེད། རྒྱལ་རིགས་ག་མཚོན་གཏོང་རྒྱུ་ན་ད་རྒྱལ་རིགས་ཀྱི་ལས་ཀ་ར་བྱ་བ་ཆི་མོ་ཟིག་ནི་རེད་ན། རྒྱལ་པོ་ཡིན་ན་ཆོག་གི། བློན་པོ་ཡིན་ན་ཆོག་གི། ད་འདི་ཚོ་རིགས་ཀྱི་རྒྱལ་སྲིད་ར་དགྲ་ཐུབ་ཀྱི་ལས་དེ་ལ་ད་དབང་ནོ་སྟབས་ཀྱི་རྒྱལ་ཁབ་ཀྱི་ཆབ་སྲིད་ཡིན་ན་ཆོག་གི། ཡུལ་མི་གི་བདེ་ཐང་འདི་སྲུང་སྐྱོབ་བྱེད་རྒྱུ་ཕྱོགས་བ་ད་བརྩོན་པ་ཡེད་དགོས་ནི་རེད། དེ་ཁུ་གི་ལས་ཀ་ནི་རེད་མོ། རྗེ་རིགས་ཡིན་ན་ད་ཞིང་ལས་ར་ཕྱུགས་ལས་ར་ཚོང་ལས་ཀྱི་ལས་ཀ་དེ་དབང་ནི་རེད། རྒྱུ་ནོམ་པ་ད་ཁྱེད་ད་གི་བཙལ་རྒྱུ་ར་དེ་ཡར་མར་ཁྱེད་ད་གི་འགྲེམ་རྒྱུ་ར་དེ་མོ་ཕྱོགས་དེ་ལ་ད་རང་གི་ཁྱེད་ད་གི་བརྩོན་པ་ཡེད་དགོས་ནི་རེད་མོ། དེའི་ཁྲོད་ནས་བྲམ་ཟེ་གི་རིགས་ཡིན་བཏང་ན་ད་མྱི་ཐམས་ཅད་ལ་ལེགས་ཉེས་བླང་དོར་གྱི་རྣམ་གཞག་དེ་སྟོན་དགོས་ནི་རེད་མོ། དེ་ན་བྲམ་ཟེ་གི་ལས་ཀ་གང་ནི་རེད་ན་གཙོ་བོ་དྲུག་ཡོད་ནི་རེད་མོ། ད་དཔེ་འཇོག་རྒྱུ་ན་ཀློག་པ་དང་ཀློག་ཏུ་འཇུག་པ། མཆོད་སྦྱིན་དང་མཆོད་སྦྱིན་བྱེད་དུ་འཇུག་པ། སྦྱིན་པ་དང་སྦྱིན་པ་ལེན་དུ་འཇུག་པ། ད་འདི་ཆོ་དྲུག་པོ་བྲམ་ཟེ་མཚོན་གཏོང་རྒྱུ་ན་རང་གི་ལས་རེད་མོ། དམངས་རིགས་ལ་མཚོན་གཏོང་རྒྱུ་ན་ད་ཁུ་གི་ལས་ཀ་དེ་ད་རིགས་ཐམས་ཅད་ཀྱི་ནང་ནས་ཆེས་དམན་པ་ར་ཞན་པ་རེད། ཏིལ་རྡུང་རྒྱུ། ཀོ་བ་ཉེ་རྒྱུ། མགར་ལས་རྒྱུ། ཞ་བྱེད་རྒྱུ། སོ་ནམ་གི་ལས་ཀ་ལས་རྒྱུ། ད་འདི་ཐམས་ཅད་པོ་ནི་རེད་མོ། དེ་ན་ད་ལས་ཀ་གི་ནང་ནས་ཙིག་གི་དཀའ་མོ་རིགས་སུ་གྱུར་པ་ཐམས་ཅད་པོ་དམངས་རིགས་ཀྱིས་ལས་དགོས་ནི། ད་སྤྱི་ཚོགས་ཀྱི་སྟེང་ན་བརྩི་མཐོང་ར་ཆེ་པོ་མེད་ནི། ཐ་ན་ད་འུ་ཟོ་ལྷ་ཟིག་ག་ཕྱག་འཚལ་དགོས་ན། རིག་བྱེད་ཟིག་ཀློག་དགོས་ན། མཆོད་སྦྱིན་གི་ལས་ཀ་ཟིག་བྱེད་དགོས་ན། ད་ཆོས་ཀྱི་བྱ་བ་གི་ཕྱོགས་ད་ཞུགས་ན་མི་ཆོག་ནི། དེ་མོ་ཟིག་གི་སྒོ་ནས་ད་དམངས་རིགས་དེ་རིགས་ཐམས་ཅད་ཀྱི་ནང་ནས་དམན་པ་ཡིན་ནི་རེད་མོ། བ་རྣམས་ཀྱི་དཀྱིལ་ནས་ནག་མོ་འོ་མ་མང་དུ་ཟེར་གི། ད་སྐབས་འདི་ནས་བ་རྣམས་ཟེར་གི། ད་བ་མོ་ཐམས་ཅད་ཀྱི་ནང་ནས། བ་མོ་ཐམས་ཅད་ཀྱི་དཀྱིལ་ནས་ད་གང་བཀར་བཏང་ནི་རེད་ན་ནག་མོ་བཀར་བཏང་གི་མོ། དེ་ན་སྐབས་འདི་གི་ནག་མོ་ཟེར་གོ་ནོ་གང་འདྲ་ཟེར་ན། ད་སྤྱིར་བཤད་ལས་སོང་ན་ནག་མོ་ཟེར་གོ་ནོ་ཁ་མདོག་ནག་པོ་གི་མྱིང་ང་ནག་མོ་ཟེར་རྒྱུ་མོ། དེ་ར་ཡང་འུ་ཟོ་མཛོ་ནག་མོ་ཟེར་རྒྱུ་འདྲ་འདྲ། ད་བ་ལང་ནག་མོ་ཟེར་རྒྱུ་འདྲ་འདྲ་དེ་མོ་ཡོད་གི་མོ། ད་དེ་གཙོ་བོ་ཁ་མདོག་གི་སྒོ་ནས་བཏང་ནི་རེད། ད་འདི་ནས་མོ་སྦྱོར་དགོས་ནོ་རྒྱུ་མཚན་ཆི་རེད་ན། ད་འོ་མ་འབབ་ཀྱི་ཡོད་ནོ་གི་ཆ་ནས་ད་ནག་མོ་ཟེར་དེ་བཏགས་བཏང་ནི་རེད་མོ། དེ་ན་ནག་མོ་དེ་དགར་དོན་ཆི་ནི་རེད། བ་ཐམས་ཅད་ཀྱི་དཀྱིལ་ནས་ནག་མོ་དགར་དགོས་ཡོད་གི་མོ། ནག་མོ་དགར་དགོས་ནོ་གི་རྒྱུ་མཚན་ཆི་ནི་རེད་ན། དེ་ལ་འོ་མ་མང་གི་ཟེར་དང་མོ། ད་འོ་མ་མང་ནོ་གི་ཡོན་ཏན་དེ་ལྡན་གི། ནག་མོ་དེ་ལ་ད་བ་ཐམས་ཅད་ཀྱི་དཀྱིལ་ན་ད་འོ་མ་ཧ་ཅང་གི་མང་པོ་ཡོད་ནི་རེད། དེ་གི་སྟབས་ཀྱིས་ད་ནག་མོ་འོ་མ་མང་ནོ་ཆ་ནས་བཀར་བཏང་ནི་རེད་མོ། དེ་ན་འདི་མཚོན་དོན་གྱི་ན་ཡོན་ཏན་དགར་བ་རེད། ད་བ་ཐམས་ཅད་ཀྱི་དཀྱིལ་ནས་ནག་མོ་དེ་ལ་ད་ཆི་གི་ཡོན་ཏན་ཡོད་གི་ན། འོ་མ་མང་བའི་ཡོན་ཏན་ཡོད་གི་དེ་ཟེར་བཏང་ནི་རེད་མོ། བྱ་བ་རྣམས་ཀྱི་ནང་ནས་སངས་རྒྱས་བཅོམ་ལྡན་འདས་ལ་མཆོད་པ་ནི་ཕུལ་དུ་བྱུང་བའོ་ཟེར། ད་འཇིག་རྟེན་ན་བྱ་བ་སྣ་ཚོགས་ཚོགས་ཡོད་ནི་རེད་དྲ། ཡོད་ཡོད་ཐམས་ཅད་ཀྱི་ནང་ནས་སངས་རྒྱས་བཅོམ་ལྡན་འདས་ལ་མཆོད་པ་འབུལ་ནོ་དེ་ད་བྱ་བ་ཐམས་ཅད་ཀྱི་ནང་ནས་ཆེས་ཕུལ་དུ་བྱུང་བ་ཡིན་དུ་གསུངས་བཏང་ཟིག་མོ། ད་འདི་གི་བྱ་བ་དགར་བཏང་ཟིག། དེ་ན་སངས་རྒྱས་བཅོམ་ལྡན་འདས་ལ་མཆོད་པ་འབུལ་ནོ་བྱ་བ་རེད་ལ་མ་རེད་ན་བྱ་བ་རེད། འཇིག་རྟེན་ན་སྒྲུབ་རྒྱུ་གི་བྱ་བ་མང་ག་མི་མང་ཧ་ཅང་མང་ང་ཡོད་གི། གོང་ན་ར་ཆི་ཟེར་གོ་གི་ན། ཟ་མ་ཟ་གོ་ནོ་ར་བྱ་བ་ཟིག་ཡིན། གད་མོ་དགོད་གོ་ནོ་ར་བྱ་བ་ཟིག་ཡིན། གཏམ་སྨྲ་གོ་ནོ་ར་བྱ་བ་ཟིག་ཡིན། ཕར་འགྲོ་ཚུར་འོང་བྱེད་གོ་ནོ་ར་བྱ་བ་ཟིག་ཡིན། ཕྱག་འཚལ་གོ་ནོ་ར་བྱ་བ་ཟིག་ཡིན། སྐོར་ར་བྱེད་གོ་ནོ་ར་བྱ་བ་ཡིན། ད་འདི་མོ་སྒོ་ནས་བྱ་བ་སྣ་ཚོགས་ཚོགས་ནི་དྲ་ར། བྱ་བ་ཐམས་ཅད་ཀྱི་ནང་ནས་ད་སངས་རྒྱས་བཅོམ་ལྡན་འདས་རྒྱལ་བ་ཤཱཀྱ་ཐུབ་པ་ལ་མཆོད་པ་འབུལ་གོ་ནོ་དེ་ད་བྱ་བ་ཐམས་ཅད་ཀྱི་ནང་ནས་ཆེས་ཕུལ་དུ་བྱུང་བ་ཡིན་དུ་ཟེར་བཏང་ན། ད་འདི་གི་ད་བྱ་བ་དགར་བ་བསྟན་བཏང་ནི་རེད་མོ། ལྟ་བུ་སྟེ། འདི་འདྲ་ལ་གནས་ཉིད་འཇུག་གོ་ཟེར་བཏང་ཟིག། ད་འདི་འདྲ་ལ་གནས་ཉིད་འཇུག་གོ་ཟེར་གོ་ནོ་གང་ནི་རེད་ན། ད་གོང་ན་རིགས་སོགས་ཀྱི་ཁྱད་པར་གི་ད་ཚོགས་ཀྱི་ནང་ནས་ཕྱིར་འབྱིན་གོ་ཁ་འདྲ་འདྲ་དེ་མོ་ལྟ་བུ་ཟེར་བཏང་ན། ད་འབྱུང་ཁུངས་ཀྱི་ཕྲད་ནས་ལས་གཉིས་ཀྱི་ནང་ནས་ད་ནས་སྒྲ་དེ་འཇུག་ནི་ཡིན་ཟེར་གོ་ནོ་ད་དེ་གི་དཔེར་བརྗོད་དེ་བསྟན་བཏང་ནི་རེད་མོ། ད་སྐབས་འདི་ནས་འབྱུང་ཁུངས་ཀྱི་ཕྲད་དེ་ད་དགར་བ་ལ་འཇུག་པ་བཤད་ཚར་སོང་ནི་རེད། ད་སྡུད་པ་ལ་འཇུག་པ་དེ་བཤད་ཀྱི་རེད་མོ། དེས་ན་སྐབས་འདི་ནས་ནས་ཀྱི་སྒྲ་སྡུད་པ་ལ་འཇུག་པ་ནི་ཟེར་གི། ད་འབྱུང་ཁུངས་ཀྱི་ཕྲད་ནས་ལས་གཉིས་ཀྱི་ནང་ནས་ནས་སྒྲ་དེ་སྡུད་པ་ལ་འཇུག་གི། ད་དེ་གི་དཔེར་བརྗོད་ལ་གང་བཞག་བཏང་ནི་རེད་ན། ད་གོང་ན་ཆི་གི་བརྩི་གི་ཡོད་གི་ཟེར་ན། སྡུད་པ་དེ་ལ་ད་ཡུལ་སྡུད་པ་ཡོད་གི། དུས་སྡུད་པ་ཡོད་གི། དངོས་པོ་སྡུད་པ་ཡོད་ཟེར་དེ་གསུངས་ཡོད་མོ། དེས་ན་དེ་ལྟར་དུ་ད་དཔེར་བརྗོད་འཇོག་རྒྱུ་རེད་མོ། འདིའི་སྐབས་ཀྱི་ལྷ་ས་ནས་གཞིས་ཀ་རྩེ་བར་ཟེར་གི། དེས་ན་ད་ལྷ་ས་གྲོང་ཁྱེར་ནས་བཟུང་སྟེ་གཞིས་ཀ་རྩེ་གི་གྲོང་ཁྱེར་གྱི་བར་དུ་ཟེར་བཏང་ན། ད་དེའི་བར་དུ་ན་འུ་ཟོ་སྡེ་བ། ཚོ་བ། གྲོང་ཧ་ཅང་གི་མང་ང་ཟིག་ཡོད་ནི་རེད། ཡོད་ཡོད་ཐམས་ཅད་པོ་ད་འདིའི་བར་ན་ཡོད་ནོ་གི་ནས་སྒྲ་གིས་ད་བསྡུས་བཏང་ནི་རེད་མོ། ད་ དེ་གི་སྟབས་ཀྱིས་ནས་སྒྲ་དེ་གང་སྡུད་པ་ལ་འཇུག་སོང་ནི་རེད་ན་ཡུལ་སྡུད་པ་ལ་འཇུག་སོང་ནི་རེད་བོ། ལྷ་ས་གྲོང་ཁྱེར་ར་གཞིས་ཀ་རྩེ་གི་གྲོང་ཁྱེར་གཉིས་ཀྱི་བར་ན་ཡོད་ནོ་གི་ཡུལ་ཕྱོགས་མང་ཟིག་ད་བར་གི་ནས་སྒྲ་གིས་བསྡུས་བཏང་ནོ་རྒྱུ་མཚན་གྱིས་ད་ནས་སྒྲ་ཡུལ་སྡུད་པ་ལ་འཇུག་པ་ཡིན་དེ་ཟེར་རྒྱུ་རེད་མོ། དེ་ནས་མནར་མེད་ནས་སྲིད་རྩེའི་བར་ཟེར། ད་སྐབས་འདི་གི་མནར་མེད་ཟེར་གོ་ནོ་དམྱལ་བ་མནར་མེད་ལ་གོ་རྒྱུ་རེད་མོ། དམྱལ་བའི་གནས་གོ་རྒྱུ་རེད། སྲིད་རྩེ་ཟེར་གོ་ནོ་ད་སྲིད་པ་འཁོར་བ་འཇིག་རྟེན་འདི་གི་ད་ཆེས་རྩེ་ན་ཡོད་ནོ་ཡ་མཐའ་ན་ཡོད་ནོ་ཟིག་གོ་རྒྱུ་རེད་མོ། དེ་ན་སྐབས་འདི་ནས་མནར་མེད་ནས་སྲིད་རྩེའི་བར་ཟེར་ན་ད་འཇིག་རྟེན་ཁམས་ཀྱི་གང་དུ་ཁོ་ད་ཆེས་དམའ་ཤོས་ནི་རེད་ན་ད་དམྱལ་བ་མནར་མེད་ཀྱི་མན་ཆད་མན་ཆད་ན་ད་གནས་གཞན་ཟིག་ཡོད་ནི་མ་རེད་མོ། དེ་གི་སྟབས་ཀྱིས་ད་མ་གི་དམྱལ་བ་གི་གནས་དེ་ནས་བཟུང་བཞག་བཏང་ནི་གི་ད་འཇིག་རྟེན་ཁམས་འདི་གི་སྲིད་པ་འཁོར་བ་འདི་གི་ཆེས་རྩེ་མོ་ནི་གང་ནི་རེད་ན་ད་འདིའི་སྐབས་ཀྱི་སྲིད་རྩེ་ཟེར་གོ་ནོ་དེ་གི་ཡོད་མིན་མེད་མིན་གྱི་སྐྱེ་མཆེད་ཟེར་རྒྱུ་གནས་དེ་སྟོན་གོ་ནི་རེད་མོ། ད་དེ་གཉིས་ཀྱི་བར་ན་ད་འཇིག་རྟེན་གྲངས་མེད་པ་ཟིག་ར་འཇིག་རྟེན་ཚད་ལས་འདས་པ་ཟིག་ཡོད་ནི་རེད། ཡོད་ནི་རེད། ཡོད་ཡོད་ཐམས་ཅད་པོ་འདིའི་བར་ན་ཡོད་ནོ་གི་ནས་སྒྲ་གིས་བསྡུས་བཏང་ནི་རེད་མོ། དེ་གི་སྟབས་ཀྱིས་མནར་མེད་ནས་སྲིད་རྩེའི་བར་ན་བར་འདི་གི་ནས་སྒྲ་གིས་མཐོ་དམའ་བསྡུས་བཏང་ནི་རེད་མོ། འདི་ན་མཐོ་དམའ་སྡུད་པ་ཟེར་རྒྱུ་རེད། དེང་ནས་སང་ཉི་མ་མ་ཤར་གྱི་བར་ཟེར་གི། དེང་ནས་ཟེར་གོ་ནོ་ཉི་མ་དེ་རིང་ནས་ཟེར་རྒྱུ་དེའི་དོན་རེད་མོ། སང་ཉི་མ་མ་ཤར་གྱི་བར་ཟེར་ན་སང་ཉིན་གི་ད་ཉི་མ་མ་ཤར་ནོ་གི་བར་དུ་ཟེར་བཏང་ཐུབ་ན་ད་དེ་རིང་གི་ཉི་མ་འདི་ནས་བཟུང་སྟེ་སང་ཉིན་གི་ཉི་མ་མ་ཤར་ནོ་གི་བར་ན་ཡོད་ནོ་གི་དུས་ཚོད་ཐམས་ཅད་པོ་བར་གི་ནས་སྒྲ་འདི་གིས་བསྡུས་བཏང་ནི་རེད་མོ། བསྡུས་བཏང་ནོ་སྟབས་ཀྱིས་ད་དཔེར་བརྗོད་འདི་མཚོན་གཏོང་རྒྱུ་ན་དུས་སྡུད་པ་ཡིན། དེ་ན་དུས་སྡུད་བྱེད་པོ་གི་ནུས་པ་གང་གི་སྟེང་ན་ཡོད་ནི་རེད་ན་དེང་ནས་ཟེར་གོ་ནོ་ད་ནས་སྒྲ་གི་སྟེང་ན་ཡོད་ནི་རེད་མོ། ད་ནས་སྒྲ་གི་ནུས་པ་གིས་ད་ཉི་མ་དེ་རིང་ནས་བཟུང་བཞག་གི་ད་སང་ཉིན་གི་ཉི་མ་མ་ཤར་ནོ་བར་གི་དུས་ཚོད་ཐམས་ཅད་པོ་ད་ནས་སྒྲ་གིས་བསྡུས་བཏང་ནི་རེད། དེ་གི་སྟབས་ཀྱིས་འདི་མཚོན་གཏོང་རྒྱུ་ན་དུས་སྡུད་པ་རེད་མོ། གཟུགས་ནས་རྣམ་མཁྱེན་གྱི་བར་དུ་ཟེར་གི། ད་སྐབས་འདི་ནས་གཟུགས་ནས་བཟུང་སྟེ་རྣམ་མཁྱེན་གྱི་བར་ཟེར་བཏང་ན་ད་འདི་གི་རྣམ་མཁྱེན་ར་གཟུགས་གཉིས་ཀྱི་བར་ན་ཡོད་ནོ་གི་ཆོས་ཐམས་ཅད་པོ་ད་ནས་སྒྲ་གིས་བསྡུས་བཏང་ནི་རེད་མོ། དེས་ན་གཟུགས་ར་རྣམ་མཁྱེན། གཟུགས་ནས་རྣམ་མཁྱེན་གྱི་བར་ཟེར་གོ་ནོ་དཔེར་བརྗོད་འདི་ད་འུ་ཚོ་བོད་ཀྱི་སྔོན་བྱོན་མཁས་པ་གི་སུམ་རྟགས་ཀྱི་གཞུང་ན་ཧ་ཅང་གི་དཔེར་བརྗོད་མང་ནི་རེད། མང་ནོ་སྟབས་ཀྱིས་ད་དཔེར་བརྗོད་འདི་མཚོན་གཏོང་རྒྱུ་ན་ཙིག་ཟིག་དཀའ་མོ་ཟིག་རེད་མོ། ཡིན་ན་ད་སློབ་གྲྭ་བ་ཐམས་ཅད་ལ་མཚོན་གཏོང་རྒྱུ་ན་གཟུགས་ནས་རྣམ་མཁྱེན་གྱི་བར་དུ་ཟེར་བཏང་ན་ད་འདི་གི་ནང་དོན་དུ་གོ་རྒྱུ་ར་ཤེས་རྒྱུ་ལ་ཀི་ནི་ཧ་ཅང་གི་དཀའ་ཁག་ཆེ་ནི་རེད་མོ། དེ་གི་སྟབས་ཀྱིས་ད་བར་འདི་ནས་གཟུགས་ནས་རྣམ་མཁྱེན་གྱི་བར་ཟེར་གོ་ནོ་འདི་གི་དོན་ད་སྐབས་འདི་ནས་བཤད་ལས་སོང་ན་སྐབས་དོན་ཙིག་ཟིག་སྒྲུབ་རྒྱུ་ཕྱོགས་ཉེན་ཁ་གནོད་པ་འདྲ་འགྲོ་ཆེ་གི་ཆེ་གི་ར། ཡིན་ན་ཡང་ད་འདི་སློབ་གཉེར་བ་སློབ་གྲྭ་བ་ཟིག་མཚོན་རྒྱུ་ན་ད་འདི་ཤེས་རྒྱུ་གོ་སྐབས་ཉུང་ཉུང་ནོ་སྟབས་ཀྱིས་བར་འདི་ནས་གཟུགས་ནས་རྣམ་མཁྱེན་གྱི་བར་གྱི་ཆོས་ཐམས་ཅད་པོ་རེ་རེ་བཞིན་དུ་ཅིག་ཤེས་ནས་སོང་ན། ད་སྤྱིར་གི་གཟུགས་ནས་རྣམ་མཁྱེན་གྱི་བར་ན་ནས་སྒྲ་དེ་གིས་ད་གཟུགས་ར་རྣམ་མཁྱེན་གཉིས་ཀྱི་བར་ན་ཡོད་ནོ་གི་ཆོས་ཐམས་ཅད་པོ་ཟེར་ན་ད་འདིའི་བར་འདི་ན་ཆོས་དུ་ཡོད་ནི་རེད་ན། ད་ཡུམ་གྱི་འགྲེས་རྐང་108 ཟེར་གོ་ནོ་108 ཡོད་ནོ་དེ་ད་བསྡུས་བཏང་ནི་རེད་མོ། དེས་ན་དོན་ངོ་མ་ཟིག་ག་གཟུགས་ནས་རྣམ་མཁྱེན་གྱི་བར་ཟེར་གོ་ནོ་ནས་སྒྲ་དེ་གིས་གང་བསྡུས་བཏང་ནི་རེད་ན། ད་ཡུམ་གྱི་འགྲེས་རྐང་106 འདི་ཟིག་གིས་ད་བསྡུས་བཏང་ནི་རེད་མོ། དེ་ཡིན་དང་ན་ད་འདི་མཚོན་རྒྱུ་ན་སྤྱི་ཚོགས་སློབ་གྲྭ་གི་སློབ་མ་བ་ཟིག་ག་ཁ་གཏད་ལས་བཞག་བཏང་རེ་རེ་བཞིན་དུ་ཅིག་ཤེས་ནས་སོང་ན། ད་ཡུམ་གྱི་འགྲེས་རྐང་108 ཟེར་གོ་ནོ་འདི་གི་ནང་དོན་ཕྱོགས་གཅིག་ག་བསྡུས་བཏང་ན། ཀུན་ནས་ཉོན་མོངས་ཕྱོགས་ཀྱི་ཆོས་ར་རྣམ་བྱང་གི་ཕྱོགས་ཀྱི་ཆོས་གཉིས་ཀྱི་ནང་འདུས་འདུག་ནི་རེད་མོ། ཡིན་ན་ཡང་ཀུན་ནས་ཉོན་མོངས་ཕྱོགས་ཀྱི་ཆོས་ཟེར་གོ་ནོ་འདི་ནང་གསེས་ཀྱི་དབྱེ་བ་53 ཡོད་གི། ད་རེ་རེ་ནས་བཤད་ལས་སོང་ན། གཞི་གཟུགས་སོགས་ཕུང་པོ་ལྔ། རྟེན་དབང་པོ་གཟུགས་ཅན་པ་ལྔ་ར་ཡུལ་དབང་དང་བཅས་ཏེ་དྲུག། བརྟེན་པ་རྣམ་ཤེས་རྣམ་པར་ཤེས་པ་དྲུག། དམིགས་པ་གཟུགས་སྒྲ་དྲི་རོ་རེག་བྱ་ཆོས་ཟེར་གོ་ནོ་འདི་མོ་གི་ཡུལ་དྲུག། འཕྲད་པ་མིག་གི་འདུས་ཏེ་རེག་པ་སོགས་དྲུག། མྱོང་བ་མིག་གི་འདུས་ཏེ་རེག་པའི་རྐྱེན་གྱིས་ཚོར་བ་སོགས་དྲུག། སྐྱེ་གཞི་འབྱུང་བ་ས་ཆུ་མེ་རླུང་ནམ་མཁའ་རྣམ་ཤེས་དྲུག། ཉེས་དམིགས་མ་རིག་པའི་རྟེན་འབྲེལ་ནས་རྒ་ཤིའི་བར་རྟེན་འབྲེལ་ཡན་ལག་12 ཏེ་53 ཡོད་གི་མོ། འདི་ད་ཀུན་ནས་ཉོན་མོངས་ཕྱོགས་ཀྱི་ཆོས་53 པོ་རེད་མོ། དེའི་འཕྲོ་ནས་རྣམ་བྱང་གི་ཕྱོགས་ན་ཆོས་55 ཡོད་གི། དེ་གང་ནི་རེད་ན། ད་སྤྱོད་ལམ་ཕ་རོལ་ཏུ་ཕྱིན་པ་དྲུག་གི་ལྟ་བ་གི་ལམ་སྟོང་ཉིད་18 ར་24། རྣལ་འབྱོར་གྱི་ལམ་བྱང་ཕྱོགས་37། སྡེ་ཚན་བདུན་དང་31 ཡོད་གི་མོ། དེ་ནས་ཞི་གནས་ཀྱི་ལམ། འཕགས་པའི་བདེན་པ་བཞི། བསམ་གཏན་བཞི། བྱམས་སོགས་ཚད་མེད་བཞི། གཟུགས་མེད་སྙོམས་འཇུག་བཞི། རྣམ་པར་ཐར་པ་བརྒྱད། མཐར་གནས་སྙོམས་འཇུག་དགུ། འདི་སྡེ་ཚན་དྲུག་ཡོད་གི། འདིའི་སྡེ་ཚན་དྲུག་ར་བསྡོམས་བཏང་ཐུབ་ན་37 འདུག་ད་གི་མོ། དེའི་སྟེང་ན་ད་ལྷག་མཐོང་གི་ལམ་རྣམ་པར་ཐར་པའི་སྒོ་གསུམ་གྱི་ཏིང་ངེ་འཛིན་གསུམ་སྟེ་སྡེ་ཚན་གཅིག་དང་38། ཡོན་ཏན་ཁྱད་པར་ཅན་གྱི་ལམ་མངོན་པར་ཤེས་པ་ལྔ། དཔའ་བར་འགྲོ་བའི་ཏིང་ངེ་འཛིན་སོགས་ཏིང་ངེ་འཛིན་བཞི། གཟུངས་ཀྱི་སྒོ་བཞི་སྟེ་སྡེ་ཚན་གསུམ་དུ་བགྲངས་པའི་41། འབྲས་བུའི་ལམ་སྟོབས་བཅུ། མི་འཇིགས་པ་བཞི། སོ་སོ་ཡང་དག་པར་རིག་པ་བཞི། བྱམས་པ་ཆེན་པོ། སྙིང་རྗེ་ཆེན་པོ། སངས་རྒྱས་ཀྱི་ཆོས་མ་འདྲེས་པ་18་དེ་སྡེ་ཚན་དྲུག་དང་47། དེ་མངོན་དུ་བྱེད་པའི་གང་ཟག་ལྔ་སྟེ་52། མཐར་ཐུག་གི་འབྲས་བུ་གསུམ་མ་མཚོན་གཏོང་རྒྱུ་ན། གཞི་ཤེས། ལམ་ཤེས། རྣམ་མཁྱེན་གསུམ་སྟེ། ད་རྣམ་བྱང་ཕྱོགས་ཀྱི་ཆོས་དེ་ཡོད་གི་ན་55་ཡོད་ཟེར་ནོ་དེ་རེད་མོ། ད་དེ་ན་ཀུན་ནས་ཉོན་མོངས་ཕྱོགས་ཀྱི་ཆོས་ར་རྣམ་བྱང་གི་ཕྱོགས་ཀྱི་ཆོས་གཉིས་ཀ་ཕྱོགས་གཅིག་ག་བསྡོམས་བཏང་བཏང་ན་དེ་ཡོད་གི་ན་108་ཡོད་གི། དེ་ན་108་པོ་དེ་ད་གཟུགས་ནས་རྣམ་མཁྱེན་གྱི་བར་ཟེར་གོ་ནོ་ནས་སྒྲ་གིས་ད་བར་ནས་བསྡུས་བཏང་ནི་རེད་མོ། ཡུམ་གྱི་འགྲེས་རྐང་108་ཟེར་གོ་ནོ་དེ། ད་ཀུན་ནས་ཉོན་མོངས་ཕྱོགས་ཀྱི་ཆོས་53་ར། རྣམ་བྱང་གི་ཕྱོགས་ཀྱི་ཆོས་55་ཡོད་ནོ་ནང་ནས། ད་དང་པོ་ཀུན་ནས་ཉོན་མོངས་ཕྱོགས་ཀྱི་ཆོས་ཟེར་གོ་ནོ་དེ་53་ཡོད་གི་མོ། གང་ཡིན་ནི་རེད་ན། ད་གཅིག་གཟུགས་ཀྱི་ཕུང་པོ། གཉིས་ཚོར་བའི་ཕུང་པོ། གསུམ་འདུ་ཤེས་ཀྱི་ཕུང་པོ། བཞི་འདུ་བྱེད་ཀྱི་ཕུང་པོ། ལྔ་རྣམ་ཤེས་ཀྱི་ཕུང་པོ། དྲུག་སྐྱེ་མཆེད་12་ཀྱི་མིག་གི་དབང་པོ་གཟུགས་ཅན་པ། བདུན་རྣ་བའི་དབང་པོ་གཟུགས་ཅན་པ། བརྒྱད་སྣའི་དབང་པོ་གཟུགས་ཅན་པ། དགུ་ལྕེའི་དབང་པོ་གཟུགས་ཅན་པ། 10་ལུས་ཀྱི་དབང་པོ་གཟུགས་ཅན་པ། 11་གཟུགས་ཅན་མ་ཡིན་པའི་ཡིད་ཀྱི་དབང་པོ། 12་གཟུགས་ཀྱི་སྐྱེ་མཆེད། 13་སྒྲ་གི་སྐྱེ་མཆེད། 14་དྲི་གི་སྐྱེ་མཆེད། 15་རོ་གི་སྐྱེ་མཆེད། 16་རེག་བྱ་གི་སྐྱེ་མཆེད། 17་ཆོས་ཀྱི་སྐྱེ་མཆེད། 18་མིག་གི་རྣམ་པར་ཤེས་པ། 19་རྣ་བའི་རྣམ་པར་ཤེས་པ། 20་སྣའི་རྣམ་པར་ཤེས་པ། 21་ལྕེའི་རྣམ་པར་ཤེས་པ། 22་ལུས་ཀྱི་རྣམ་པར་ཤེས་པ། 23་ཡིད་ཀྱི་རྣམ་པར་ཤེས་པ། 24་ཡུལ་དབང་རྣམ་ཤེས་གསུམ་འདུས་པ་ལ་མིག་གི་འདུས་ཏེ་རེག་པ། 25་རྣ་བའི་འདུས་ཏེ་རེག་པ། 26་སྣའི་འདུས་ཏེ་རེག་པ། 27་ལྕེའི་འདུས་ཏེ་རེག་པ། 28་ལུས་ཀྱི་འདུས་ཏེ་རེག་པ། 29་ཡིད་ཀྱི་འདུས་ཏེ་རེག་པ། 30་ཡུལ་དབང་རྣམ་ཤེས་གསུམ་འདུས་པའི་མིག་གི་འདུས་ཏེ་རེག་པའི་རྐྱེན་གྱིས་ཚོར་བ། 31་རྣ་བའི་འདུས་ཏེ་རེག་པའི་རྐྱེན་གྱིས་ཚོར་བ། 32་སྣའི་འདུས་ཏེ་རེག་པའི་རྐྱེན་གྱིས་ཚོར་བ། 33་ལྕེའི་འདུས་ཏེ་རེག་པའི་རྐྱེན་གྱིས་ཚོར་བ། 34་ལུས་ཀྱི་འདུས་ཏེ་རེག་པའི་རྐྱེན་གྱིས་ཚོར་བ། 35་ཡིད་ཀྱི་འདུས་ཏེ་རེག་པའི་རྐྱེན་གྱིས་ཚོར་བ། 36་སའི་ཁམས། 37་ཆུའི་ཁམས། 38་མེ་གི་ཁམས། 39་རླུང་གི་ཁམས། 40་ནམ་མཁའི་ཁམས། 41་རྣམ་པར་ཤེས་པའི་ཁམས། 42་རྟེན་འབྲེལ་ཡན་ལག་12་ཀྱི་མ་རིག་པ། 43་འདུ་བྱེད། 44་རྣམ་པར་ཤེས་པ། 45་མིང་གཟུགས། 46་སྐྱེ་མཆེད། 47་རེག་པ། 48་ཚོར་བ། 49་སྲེད་པ། 50་ལེན་པ། 51་སྲིད་པ། 52་སྐྱེ་བ། 53་རྒ་ཤི། འོ་ད་འདི་ཐམས་ཅད་པོ་ཡིན་ནི་རེད་མོ། དེའི་འཕྲོ་ནས་ད་གཉིས་པ་རྣམ་བྱང་གི་ཕྱོགས་ན་ཆོས་55་ཡོད་གི་མོ། དེ་ཡང་རེ་རེ་བཞིན་དུ་ཅིག་བགྲངས་ན། གཅིག་སྦྱིན་པའི་ཕར་ཕྱིན། གཉིས་ཚུལ་ཁྲིམས་ཀྱི་ཕར་ཕྱིན། གསུམ་བཟོད་པའི་ཕར་ཕྱིན། བཞི་བརྩོན་འགྲུས་ཀྱི་ཕར་ཕྱིན། ལྔ་བསམ་གཏན་གྱི་ཕར་ཕྱིན། དྲུག་ཤེས་རབ་ཀྱི་ཕར་ཕྱིན། བདུན་སྟོང་ཉིད་18་ལས་ཕྱི་སྟོང་པ་ཉིད། བརྒྱད་ནང་སྟོང་པ་ཉིད། དགུ་ཕྱི་ནང་གཉིས་ཀ་སྟོང་པ་ཉིད། 10་སྟོང་པ་ཉིད་སྟོང་པ་ཉིད། 11་ཆེན་པོ་སྟོང་པ་ཉིད། 12་དོན་དམ་པ་སྟོང་པ་ཉིད། 13་འདུས་བྱས་སྟོང་པ་ཉིད། 14་འདུས་མ་བྱས་སྟོང་པ་ཉིད། 15་མཐའ་ལས་འདས་པ་སྟོང་པ་ཉིད། 16་ཐོག་མ་དང་ཐ་མ་མེད་པ་སྟོང་པ་ཉིད། 17་དོར་བ་མེད་པ་སྟོང་པ་ཉིད། 18་རང་བཞིན་སྟོང་པ་ཉིད། 19་ཆོས་ཐམས་ཅད་སྟོང་པ་ཉིད། 20་རང་གི་མཚན་ཉིད་སྟོང་པ་ཉིད། 21་མི་དམིགས་པ་སྟོང་པ་ཉིད། 22་དངོས་པོ་མེད་པ་སྟོང་པ་ཉིད། 23་ངོ་བོ་ཉིད་སྟོང་པ་ཉིད། 24་དངོས་པོ་མེད་པའི་ངོ་བོ་ཉིད་སྟོང་པ་ཉིད། 25་རྣལ་འབྱོར་གྱི་ལམ་བྱང་ཕྱོགས་37་ལས་དྲན་པ་ཉེར་བཞག་བཞི། 26་ཡང་དག་སྤོང་བ་བཞི། 27་རྫུ་འཕྲུལ་གྱི་རྐང་བ་བཞི། 28་དབང་པོ་ལྔ། 29་སྟོབས་ལྔ། 30་བྱང་ཆུབ་ཀྱི་ལམ་ཡན་ལག་བདུན། 31་འཕགས་པའི་ལམ་ཡན་ལག་བརྒྱད། 32་ཞི་གནས་ཀྱི་སྡེ་ཚན་དྲུག་ལས་འཕགས་པའི་བདེན་པ་བཞི། 33་བསམ་གཏན་བཞི། 34་ཚད་མེད་པ་བཞི། 35་གཟུགས་མེད་པའི་སྙོམས་པར་འཇུག་པ་བཞི། 36་རྣམ་པར་ཐར་པ་བརྒྱད། 37་མཐར་གྱིས་གནས་པའི་སྙོམས་པར་འཇུག་པ་དགུ། 38་ལྷག་མཐོང་གི་ལམ་རྣམ་ཐར་སྒོ་གསུམ། 39་ཡོན་ཏན་ཁྱད་པར་ཅན་གྱི་ལམ་སྡེ་ཚན་གསུམ་ལས་མངོན་པར་ཤེས་པ་དྲུག། 40། ཏིང་ངེ་འཛིན་བཞི། 41། གཟུངས་ཀྱི་སྒོ་བཞི། 42། འབྲས་བུའི་ལམ་ལས་སྟོབས་བཅུ། 43། མི་འཇིགས་པ་བཞི། 44། སོ་སོར་ཡང་དག་པར་རིག་པ་བཞི། 45། སངས་རྒྱས་འཕགས་པའི་རྒྱུད་ཀྱི་བྱམས་པ་ཆེན་པོ། 46། སངས་རྒྱས་འཕགས་པའི་རྒྱུད་ཀྱི་སྙིང་རྗེ་ཆེན་པོ། 47། སངས་རྒྱས་ཀྱི་ཆོས་མ་འདྲེས་པ་18། 48། ལམ་མངོན་དུ་བྱེད་པའི་གང་ཟག་ལས་རྒྱུན་ཞུགས། 49། ཕྱིར་འོང་། 50། ཕྱིར་མི་འོང་། 51། དགྲ་བཅོམ་པ། 52། རང་སངས་རྒྱས། 53། མཁྱེན་པ་གསུམ་ལས་གཞི་ཤེས། 54། ལམ་ཤེས། 55། རྣམ་པ་ཐམས་ཅད་མཁྱེན་པ་ཟེར། ད་འདི་གི་རྣམ་བྱང་གི་ཕྱོགས་ཀྱི་ཆོས་55 བརྩིས་ནས་ཚར་སོང་བ་རེད་མོ། དེས་ན་ད་སྐབས་འདི་གི་གཟུགས་ནས་བཟུང་སྟེ་རྣམ་མཁྱེན་གྱི་བར་ན་ཡོད་ནོ་གི་ད་ཡུམ་གྱི་འགྲེས་རྐང་8་ཀྱི་ཆོས་ད་འདི་ཐམས་ཅད་རེད་མོ། དེས་ན་གཟུགས་ནས་རྣམ་མཁྱེན་གྱི་བར་ཟེར་གོ་ནོ་དཔེར་བརྗོད་འདི་གིས་གང་བསྡུས་བཏང་ནི་རེད་ན། ད་གཟུགས་ནས་རྣམ་མཁྱེན་གྱི་བར་ན་ཡོད་ནོ་གི་ཆོས་འདི་ཐམས་ཅད་པོ་བསྡུས་བཏང་ནོ་སྟབས་ཀྱིས་འདིའི་མྱིང་ང་ཆི་ཟིག་གི་སྡུད་པ་ཟེར་གི་ན། འདིའི་མྱིང་ང་དངོས་པོ་སྡུད་པ་དེ་ཟེར་གི་མོ། གཅིག་ནས་བརྒྱའི་བར་ཟེར་གི། ད་སྐབས་འདི་ནས་གཅིག་ནས་བཟུང་སྟེ་100་གི་བར་ན་གྲངས་ཀ་དུ་ཡོད་ནི་རེད་ན་ཧ་ཅང་གི་མང་ཟིག་ཡོད་གི། གྲངས་ཀ་98་ཡོད་གི་མོ། དེ་ན་གཅིག་ནས་བཟུང་སྟེ་100་གི་བར་ན་ཡོད་ནོ་གི་གྲངས་ཀ་98་པོ་དེ་གང་གིས་བསྡུས་བཏང་ནི་རེད་ན། ཡང་བར་ན་ཡོད་ནོ་གི་ནས་སྒྲ་གིས་བསྡུས་བཏང་ནི་རེད་མོ། དེའི་སྟབས་ཀྱིས་ནས་སྒྲ་དེ་གྲངས་སྡུད་པ་གི་སོང་ད་ནི་རེད་མོ། དེ་ན་ད་འདིའི་ཡན་ཆད་ནས་གང་བཤད་བཏང་ནི་རེད་ན། ད་འབྱུང་ཁུངས་ཀྱི་སྒྲ་ནས་ཟེར་གོ་ནོ་ནས་སྒྲ་དེ་ད་དགར་བ་དང་སྡུད་པ་གཉིས་ཀྱི་ནང་ནས་ད་སྡུད་པ་ལ་འཇུག་གི། དེ་ན་སྡུད་པ་ལ་འཇུག་ནོ་དཔེར་བརྗོད་ཀྱི་ནང་ན། ཡུལ་སྡུད་པ་ཟེར་རྒྱུ། ཐོག་མ་སྡུད་པ་ཟེར་རྒྱུ། དུས་སྡུད་པ་ཟེར་རྒྱུ། དངོས་པོ་སྡུད་པ་ཟེར་རྒྱུ། གྲངས་ཀ་སྡུད་པ་ཟེར་རྒྱུ། ད་འདི་མོ་གི་སྒོ་ནས་ད་འུ་ཟོ་ནས་སྒྲ་སྡུད་པ་ལ་འཇུག་ནོ་དོན་བསྟན་བཏང་ནི་རེད་མོ། ལྟ་བུའོ་ཟེར། དེ་ལྟར་དགར་སྡུད་ལ་འཇུག་པའི་སྒྲ་འདི་རྣམས་ཀྱང་ཕྲད་གཞན་མ་ཡིན་པར་རྣམ་དབྱེ་ལྔ་པའི་ཡན་ལག་ཉིད་དུ་ཤེས་དགོས་ཏེ་ཟེར། ད་འབྱུང་ཁུངས་དགར་བ་ར་འབྱུང་ཁུངས་སྡུད་པ་ལ་འཇུག་གོ་ནོ་གི་སྒྲ་འདི་ཐམས་ཅད་ལ་མཚོན་གཏོང་རྒྱུ་ན་ཕྲད་གཞན་མ་རེད་མོ། ཕྲད་གཞན་དང་གཞན་པ་ཟིག་མ་རེད། གང་གི་ཕྲད་འཇུག་གོ་ནི་རེད་ན་རྣམ་དབྱེ་ལྔ་པ་འབྱུང་ཁུངས་ཀྱི་སྒྲ་ནས་ལས་གཉིས་ཀ་འཇུག་གོ་ནི་རེད་མོ། དེས་ན་འདི་རྣམ་དབྱེ་ལྔ་པ་གི་ཡན་ལག་ཏུ་ཤེས་དགོས་ཏེ་ཟེར་གོ་མོ། ད་འབྱུང་ཁུངས་ཀྱི་སྒྲ་ནས་ལས་གཉིས་ཀ་དགར་བ་དང་སྡུད་པ་ལ་འཇུག་གོ་ནོ་དེ་ད་རྣམ་དབྱེ་ལྔ་པ་གི་ཡན་ལག་ཟིག་གི་ཕྱོགས་ནས་ཤེས་དགོས་ཟེར། དེས་ན་དགར་བ་ཟེར་གོ་ནོ་དོན་ཆི་མོ་ཟིག་ཡིན་ན། གང་ལས་དགར་བའི་གཞི་དེའི་ནང་ནས་ད་ཁྱད་པར་དུ་བྱུང་བ་ལྟར་དུ་སྣང་ནི་ཟིག་གི་མྱིང་ང་དགར་བ་ཟེར་ནི་ཡིན་དུ་གསུངས་བཏང་ཟིག། སྡུད་པ་ཟེར་གོ་ནོ་གང་རེད་ན། ཐོག་མ་གང་ནས་བརྩམ་རྒྱུ་ཡིན་ན། དེ་ནས་ད་བསྡུ་རྒྱུ་གི་གནས་སྐབས་ཐམས་ཅད་པོ། ད་བསྡུ་རྒྱུ་གི་གནས་སྐབས་ཐམས་ཅད་ཡིན་ན། གནས་ཡིན་ཟེར་གོ་ནོ་དེ་གི་གནས་གཞི། སྐབས་ཟེར་གོ་ནོ་དེ་གི་ཚེ་སྐབས་སྟོན་རྒྱུ་རེད། ད་བསྡུ་རྒྱུ་གི་གནས་གཞི་ཡིན་ན་ཆོག་གི། བསྡུ་རྒྱུ་གི་གི་ད་གི་དུས་ཚོད་ཡིན་ན་ཆོག་གི། སྐབས་ཡིན་ན་ཆོག་གི། འདི་ཐམས་ཅད་པོ་བྱུང་བ་དང་འདྲ་ནོ་གི་རྒྱུ་མཚན་གི། ད་འདི་མཚོན་གཏོང་རྒྱུ་ན་འབྱུང་ཁུངས་གི་རྣམ་དབྱེ་སྦྱར་ནི་ཡིན་ནི་རེད། འབྱུང་ཁུངས་གི་རྣམ་དབྱེ་སྦྱར་ནོ་དེ་ད་སྣང་གི་ཟེར་དུ་གསུངས་བཏང་ཟིག་མོ། འོ་ན་འབྱུང་ཁུངས་ཉིད་སྨོས་པས་ཆོག་གོ་སྙམ་ན། འབྱུང་ཁུངས་ལ་འཇུག་པར་བསྟན་པ་ནི་འབྱུང་ཁུངས་དངོས་དང་། དེ་དང་ཆ་འདྲ་བ་གཙོ་བོ་རྣམས་སྡུད་པའི་དོན་དང་། འོ་ན་ཟེར་གོ་ནོ་འདི་དོགས་པ་ཁུངས་ལུང་གི་ཚིག་རེད་མོ། ད་དོགས་པ་ཁུངས་ལུང་བྱས་བཞག་དང་། འབྱུང་ཁུངས་ཉིད་སྨོས་པས་ཆོག་གོ་སྙམ་ན་ཟེར། ད་མཁས་པ་ཁ་ཅིག་གིས་འོ་ན་འབྱུང་ཁུངས་ཉིད་ཟེར་སྨོས་བཏང་བཏང་ན་ཆོག་གོ་མོ། དེ་བསམ་དགོས་ན། འོ་འབྱུང་ཁུངས་ལ་འཇུག་པར་བསྟན་པ་ནི་འབྱུང་ཁུངས་དངོས་དང་ཟེར། ད་འབྱུང་ཁུངས་ལ་འཇུག་པར་སྟོན་གོ་གི། འབྱུང་ཁུངས་ཀྱི་སྒྲ་ནས་ལས་གཉིས་ཀ་འབྱུང་ཁུངས་ལ་འཇུག་པར་སྟོན་གི་ཡོད་གི་མོ། འདི་འབྱུང་ཁུངས་དངོས་ར། འབྱུང་ཁུངས་དངོས་དང་ཆ་འདྲ་ནོ་ར། ད་འུ་ཆོ་ཡོངས་གྲགས་ཀྱི་འབྱུང་ཁུངས་དང་ཕྱོགས་འདྲ་བ་ཟེར། ཡང་ན་འབྱུང་ཁུངས་ཕལ་བ་ཟེར། ད་དེ་མོ་སྒོ་ནས་མྱིང་འདོགས་གོ་མོ། འདི་གཙོ་བོ་ད་ཕྱོགས་གཅིག་ཏུ་བསྡུ་རྒྱུ་གི་དོན་དུ་ད་འབྱུང་ཁུངས་ལ་འཇུག་པར་བསྟན་ནི་ཡིན་དུ་གསུངས་རྒྱུ་རེད་མོ། དེས་ན་སྐབས་འདི་ན་དགར་བ་དང་སྡུད་པ་ཟེར་གསུངས་ཡོད་གི་མོ། འདི་ཆི་ནི་རེད་ན། འབྱུང་ཁུངས་དངོས་དང་ཆ་མཐུན་ནོ། གཉིས་ཀ་མ་ཡིན་ཡང་ཟེར་གི་མོ། ད་འབྱུང་ཁུངས་དངོས་ར། འབྱུང་ཁུངས་དང་ཆ་མཐུན་ནོ། འབྱུང་ཁུངས་དང་ཕྱོགས་མཚུངས་ནོ། འབྱུང་ཁུངས་ཕལ་བ་རེ་བཤད་གོ་ནོ་གི། ད་འབྱུང་ཁུངས་དངོས་ར་འབྱུང་ཁུངས་ཆ་འདྲ་གཉིས་ཀ་མཚོན་གཏོང་རྒྱུ་ན། ད་ཚིག་སྦྱོར་ཙམ་གྱི་སྒོ་ནས་ད་ཆ་མཐུན་དང་འདྲ་རུང་ཡོད་གི་དུ་ཟེར་རྒྱུ་རེད་མོ། ད་དོན་གྱིས་འབྱུང་ཁུངས་དངོས་ར་འབྱུང་ཁུངས་ཆ་མཐུན་པ་གཉིས་ཀ་མིན་ནས། འོ་ཚིག་སྦྱོར་ཙམ་ཟིག་གི་སྒོ་ནས་ད་འབྱུང་ཁུངས་ཆ་མཐུན་དང་འདྲ་རུང་དུ་ཡོད་ནི་རེད། དེའི་རྒྱུ་མཚན་གྱིས་ད་འདི་ཆི་ཟེར་གི་ན། རྣམ་དབྱེ་ལྔ་པ་གི་ཡན་ལག་ཟེར། རྣམ་དབྱེ་ལྔ་པ་གི་ཡན་ལག་གི་ཕལ་བར་གྱུར་པ་ཟེར། ད་ཕལ་བར་གྱུར་པ་གི་མྱིང་དུ་བཏགས་རྒྱུ་ནི་རེད་མོ། དེས་ན་ད་དེ་ཐམས་ཅད་པོ་ཕྱོགས་གཅིག་ཏུ་བསྡུ་རྒྱུ་གི་དོན་ཡིན་ནོ་སྟབས་ཀྱིས་སྐྱོན་ཡོད་ཀ་མེད་གི་ན། ད་དགར་སྡུད་གསུང་གོ་ནོ་ར་འབྱུང་ཁུངས་ལ་འཇུག་པར་སྟོན་གོ་ནོ་དེ་ད་སྐྱོན་མེད་གི་ཟེར། དེ་མོ་སྒོ་ནས་གི་སང་གི་སྒྲུབ་བཏང་ནི་རེད་མོ། གསུམ་པ་ནི་ཟེར་གོ་ནོ། ད་སྐབས་འདི་གི་གསུམ་པ་ཡིན་དང་ད། འབྱུང་ཁུངས་བཤད་པ་ལ་དངོས་དང་དེ་དགར་སྡུད་ལ་འཇུག་པའི་ཚུལ་གཅིག། དེའི་ཁྲོད་ནས་ད་མ་བྱས་པ་ཁ་སྐོང་ཞིང་འདོད་པ་གཞན་ལ་ཅུང་ཟད་བྱེད་པ་ཟེར་རྒྱུ་གསུམ་ཡོད་ནོ་ནང་ནས། ད་གསུམ་པ་མོ་མ་བྱས་པ་ཁ་སྐོང་ཞིང་འདོད་པ་གཞན་ལ་ཅུང་ཟད་བྱེད་པ་ཟེར་རྒྱུ་དེའི་སྐབས་དེ་ཐོན་བཏང་ནི་རེད་མོ། གཞུང་འདིར་མ་བསྟན་ཀྱང་ནས་ཀྱི་སྒྲ་ནི་མཚམས་སྦྱོར་བའི་ལྷག་བཅས་ལའང་འཇུག་པ་ཟེར། ད་གཞུང་འདིར་མ་བསྟན་ན་སློབ་དཔོན་ཐོན་མི་གི་རྩ་གཞུང་ན་ད་རྣམ་དབྱེ་ལྔ་བ་འབྱུང་ཁུངས་སྐབས་བསྟན་མེད་ནི། བཤད་མེད་ནི། གསུངས་མེད་ནི། དེ་མོ་གི་ད་ནས་ལས་གི་སྒྲ། ནས་ལས་གཉིས་ཀྱི་ནང་ནས་ནས་ཀྱི་སྒྲ་འདི་མཚོན་གཏོང་རྒྱུ་ན་ད་མཚམས་སྦྱོར་བའི་ལྷག་བཅས་ལ་འཇུག་གི། དེ་ཆི་གི་འཇུག་གི་ན། ཕྱག་འཚལ་ནས་བྱེད། ལྷ་མཆོད་ནས་ལས་བྱ། ལག་པ་བརྐྱངས་ནས་བཟུང་། མིག་ཕྱེ་ནས་བལྟས། ད་དཔེར་བརྗོད་འདི་ལྟ་བུ་རེད་མོ། དེས་ན་འདིའི་སྐབས་ཀྱི་ད་ཕྱག་འཚལ་ནས་ཟེར་གོ་ནོ་གི་ནས་སྒྲ་ར། ལྷ་མཆོད་ནས་ཟེར་གོ་ནོ་གི་ནས་སྒྲ། ལག་པ་བརྐྱངས་ནས་ཟེར་གོ་ནོ་གི་ནས་སྒྲ། མིག་ཕྱེ་ནས་ཟེར་གོ་ནོ་ནས་སྒྲ། འདི་ཐམས་ཅད་ལ་མཚོན་གཏོང་རྒྱུ་ན་ད་འབྱུང་ཁུངས་ཀྱི་སྒྲ་རེད་མོ། འབྱུང་ཁུངས་ཀྱི་སྒྲ་ནས་སྒྲ་རེད་མོ། འདི་གང་ང་འཇུག་ནི་རེད་ན་ད་ལྷག་བཅས་ལ་འཇུག་གི། མཚམས་སྦྱོར་ལྷག་བཅས་ལ་འཇུག་གི་ཟེར་དེ་གསུང་གོ་གི་མོ། དེས་ན་སྐབས་འདི་ནས་ད་ནས་སྒྲ་སོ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 ་གི་ད་ཚིག་སྔ་མ་ཕྱི་མ་གཉིས་ཀ་མཚམས་སྦྱོར་བྱེད་གོ་ནི་དེ་མོ་གི་ལྷག་བཅས་ཀྱི་དོན་ལ་འཇུག་གི་དེ་ཟེར་རྒྱུ་རེད། ཕྱག་འཚལ་ནས་བྱེད་ན་ཕྱག་འཚལ་ནས་ཟེར་གོ་ནོ་ནས་སྒྲ་དེ་གིས་ཕྱག་འཚལ་བ་ར་བྱེད་པ་གཉིས་ཀ་མཚམས་སྦྱོར་བྱེད་བཏང་ནི་རེད། དེ་གི་མཚམས་སྦྱོར་བ་རེད་མོ། ཡང་ནས་སྒྲ་དེ་ལྷག་བཅས་ལ་ཆི་གི་འཇུག་གི་ན། ཕྱག་འཚལ་ནས་དེ་ཟེར་བཏང་ཐུབ་ན་ད་རུང་དེའི་གཞུག་ན་ཚིག་ལྷག་མ་ཟིག་ཡང་འདྲེན་རྒྱུ་ཡོད་ནོ་ཤེས་ཐུབ་གི་མོ། དེའི་གི་སྟབས་ཀྱིས་ནས་སྒྲ་གིས་བྱེད་པ་ཡར་ར་དྲངས་བཏང་ནོ་སྟབས་ཀྱིས་ད་ལྷག་མ་འདྲེན་པ་གི་ཆེད་དུ་ཡང་སོང་ད་ནི་རེད་མོ། དེའི་སྟབས་ཀྱིས་ད་དང་པོ་བླ་མ་དགེ་བའི་བཤེས་གཉེན་ཟིག་གི་སྐུ་མདུན་ན་སོང་བ་ད་དང་། ཐོག་མར་རང་གིས་ཕྱག་ཟིག་འཚལ་བཏང་ཟིག། ཕྱག་འཚལ་ཚར་ནོ་གི་གཞུག་ནས་ད་ཆི་བྱེད་རྒྱུ་རེད་ན། ཞུ་བྱ་ཆི་ཟིག་ཡོད་ན་ད་དེའི་གི་ཞུ་བྱ་ཐམས་ཅད་པོ་ཡར་ར་བཤད་རྒྱུ་རེད། ཞུ་རྒྱུ་རེད་མོ། དེས་ན་དེའི་བར་དུ་ན་འུ་ཟོ་སྔ་ཕྱི་གི་གོ་རིམ་ཟིག་ཡོད། འདི་ད་དེའི་ཅིག་ཅར་བ་མ་རེད། དེའི་རིམ་ཅར་བ་དཔེར་བརྗོད་རེད་མོ། ལྷ་མཆོད་ནས་ལས་བྱ་ཟིག། ལྷ་མཆོད་པ་ར་ལས་བྱ་བ་གཉིས་ཀ་གང་གིས་མཚམས་སྦྱར་བཏང་ནི་རེད་ན། བར་གི་ནས་སྒྲ་གིས་མཚམས་སྦྱར་བཏང་ཟིག། སྦྱར་ནས་མི་ཚད་གི་ད་རུང་ལྷ་མཆོད་ནས་ཟེར་བཏང་ཐུབ་ན་དེའི་གཞུག་ན་ལས་བྱ་བ་ཟེར་རྒྱུ་དེ་མོ་གི་ཚིག་ལྷག་མ་ཟིག་ཡར་ར་འདྲེན་རྒྱུ་ཡོད་ནོ་ཡང་ནས་སྒྲ་གིས་སྟོན་གི་ཡོད་གི་མོ། དེ་ཡིན་དང་ན་འདི་མཚོན་གཏོང་རྒྱུ་ན་ར་ཡང་མཚམས་སྦྱོར་ལྷག་བཅས་གི་སོང་ད་གི། རྒྱུ་མཚན་ཆི་ནི་རེད་ན། དང་པོ་ལྷ་ལ་མཆོད་པ་འབུལ་དགོས་གི། ལྷ་ལ་མཆོད་པ་འབུལ་ནོ་གི་གཞུག་དེ་ར་ད་རང་གིས་སྒྲུབ་དགོས་ནོ་གི་ལས་ཀ་བྱ་བ་དག་དེ་ད་སྒྲུབ་རྒྱུ་རེད་མོ། ལག་པ་བརྐྱངས་ནས་བཟུང་ཟིག། དེས་ན་ལག་པ་བརྐྱང་བ་དང་བཟུང་བ་གཉིས་ཀ་མཚམས་སྦྱོར་རྒྱུ་པོ་བར་ན་ཡོད་ནོ་གི་ནས་སྒྲ་གི་ནུས་པ་རེད། དེའི་མི་ཚད་གི་ལག་པ་བརྐྱངས་ནས་ཟེར་བཏང་ན་དེའི་གཞུག་ན་ཡང་ཚིག་ཕྱི་མ་ཟིག་ཡར་ར་འདྲེན་རྒྱུ་ཡོད་ནོ་བར་གི་ནས་སྒྲ་གིས་སྟོན་གི་མོ། དེའི་སྟབས་ཀྱིས་ད་ལག་པ་བརྐྱངས་ནས་བཟུང་ཟེར་གོ་ནོ་བཟུང་ནོ་དེ་ནས་སྒྲ་གིས་ཡར་ར་དྲངས་ནོ་གི་ནུས་པ་རེད་མོ། དེས་ན་ལག་པ་བརྐྱངས་ནས་བཟུང་ཟེར་གོ་ནོ་དེ་ར་སྔ་ཕྱི་ན་གོ་རིམ་ཡོད་པ་ཟིག་རེད། དང་པོ་ལག་པ་ཧར་ར་བརྐྱང་དགོས་གི། བརྐྱངས་ནོ་གི་གཞུག་ནས་ད་རང་གི་བཟུང་བྱ་གི་དངོས་པོ་དེ་འཛིན་དགོས་གི་མོ། མིག་ཕྱེ་ནས་བལྟས་ཟེར་དང་། མིག་ཕྱེ་བ་ར་བལྟས་པ་གཉིས་ཀ་གང་གིས་མཚམས་སྦྱར་ནི་རེད་ན། བར་ན་ཡོད་ནོ་གི་ནས་སྒྲ་གིས་མཚམས་སྦྱར་བཏང་ནི་རེད་མོ། དེའི་མི་ཚད་གི་མིག་ཕྱེ་ནས་ཟེར་བཏང་ན་དེའི་གཞུག་དེ་ར་ཚིག་ལྷག་མ་བལྟས་པ་ཟེར་རྒྱུ་ཟིག་ཡང་ངང་ངམ་ཤུགས་ཀྱིས་ཡར་ར་དྲངས་ཡོང་གི་མོ། དེའི་སྟབས་ཀྱིས་ནས་སྒྲ་དེ་མཚམས་སྦྱོར་གི་ཁྲོད་ལ་སོང་ད་ནི་རེད། དེ་གི་ལྷག་མ་འདྲེན་བྱེད་ཀྱི་ཁྲོད་ཀྱང་སོང་ད་ནི་རེད། དེའི་རྒྱུ་མཚན་གྱིས་ད་མིག་ཕྱེ་ནས་བལྟས་ཟེར་གོ་ནོ་གི་ནས་སྒྲ་ལྟ་བུ་ཟིག་མཚོན་རྒྱུ་ན་ད་མཚམས་སྦྱོར་གྱི་ལྷག་བཅས་ལ་འཇུག་གི་དེ་ཟེར་རྒྱུ་རེད་མོ། དེས་ན་མིག་ཕྱེ་ནོ་ར་བལྟས་ནོ་གཉིས་ཀྱི་བར་ན་སྔ་ཕྱི་གི་གོ་རིམ་ཡོད་ནི་ར་ཡོད་ནི་མ་རེད་ཟེར་གཏོང་རྒྱུ་ན། མིག་ཕྱེ་ནོ་ར་བལྟས་ནོ་གཉིས་ཐོ་བརྒྱབ་ད་ནི་རེད་མོ། དེ་གི་ལྟ་བུ་ནི་གནས་སྐབས་དེ་མིག་ཕྱེ་ད་ནི་རེད། མིག་ཕྱེ་ད་ནི་གནས་སྐབས་དེ་བལྟས་ཡོད་ནི་རེད། དེའི་རྒྱུ་མཚན་གྱིས་འདིའི་བར་ན་སྔ་ཕྱི་གི་གོ་རིམ་མེད་གི་མོ། དེས་ན་འདི་དེའི་རིམ་ཅར་བ་རེད་ལ་མ་རེད་ཟེར་ན་རིམ་ཅར་བ་མ་རེད། འདི་ཅིག་ཅར་བ་རེད་མོ། ལྟ་བུ་སྟེ། ལྷག་བཅས་ཀྱི་སྐབས་སུའང་ཕྱོགས་ཙམ་སྨོས་པ་བཞིན་ནོ་ཟེར། ད་འདི་ལྷག་བཅས་སྐབས་ནས་ར་ཕྱོགས་ཙམ་ཟིག་སྨོས་ཡོད་ནི་རེད། ལྷག་བཅས་སྐབས་ན་ཆི་གསུངས་ཡོད་ནི་རེད་ན། གོང་དུ་སྨོས་པའི་ལ་ཡིག་ག་མཚོན་ན། འཆད་འགྱུར་གྱི་ནས་ཡིག་ག་མཚོན་རྒྱུ་ན། འདི་གཉིས་ཀ་ར་ཡང་ལྷག་བཅས་ལ་འཇུག་པ་ཡིན་ཟེར་དེ་གསུངས་ཡོད་ནི་རེད་མོ། དེ་གི་སྟབས་ཀྱིས་ད་ལྷག་བཅས་ཀྱི་སྐབས་སུ་འདིའི་ཕྱོགས་མགོ་ཙམ་ཟིག་ད་སྨོས་ནི་ཡིན། ད་དཔེར་དེ་ལྟ་དེ་མཚུངས་རེད། དེས་ན་ད་ནས་སྒྲ་ལྷག་བཅས་ལ་འཇུག་པའི་དཔེར་བརྗོད་འདི་ལྟ་བུ་ཡིན་ཟེར་དེ་གསུངས་བཏང་གི་མོ། སྨྲ་སྒོ་ལས། ལས་ནི་རྒྱུ་དང་འབྱུང་ཁུངས་དང་། དགར་བ་ཡིན་ཏེ་ནས་དེ་བཞིན་དེ་གསུངས་གོ་གི། དེས་ན་འདིའི་སྐབས་ཀྱི་ལས་ཟེར་གོ་ནོ་འབྱུང་ཁུངས་ཀྱི་ཕྲད་ནས་ལས་གཉིས་སུ་ཕྱེ་བའི་ལས་སྒྲ་རེད་མོ། ལས་སྒྲ་དེ་གང་ང་འཇུག་ནི་རེད་ན་རྒྱུ་དང་ཟེར་གི། ད་འདིའི་སྐབས་ཀྱི་རྒྱུ་དེ་གང་ང་འཇུག་ནི་རེད་ན་རྒྱུ་འབྲས་གཉིས་སུ་ཕྱེ་བའི་རྒྱུ་འཇུག་རྒྱུ་མ་གཏོགས་རྒྱུ་མཚན་གྱི་དོན་མ་རེད་མོ། དེ་ནས་འབྱུང་ཁུངས་དང་ཟེར་གི། རྒྱུ་ལ་འཇུག། འབྱུང་ཁུངས་ལ་འཇུག། དགར་བ་ཡིན་ཏེ་ཟེར་གི། དགར་བ་ལ་འཇུག། ནས་དེ་བཞིན་ཟེར་ཚོ་འབྱུང་ཁུངས་ཀྱི་ཕྲད་ནས་ལས་གཉིས་སུ་ཕྱེ་བའི་ནས་ཡིག་ག་མཚོན་གཏོང་རྒྱུ་ན་ར་ཡང་རྒྱུ་ལ་འཇུག་གི། འབྱུང་ཁུངས་ལ་འཇུག་གི། དགར་བ་ལ་འཇུག་པ་ཡིན་ཟེར་དེ་གསུང་གོ་ནི་མོ། ཞེས་ནས་ལས་ཀྱི་སྒྲ་དག་ཟེར། ད་དག་སྒྲ་གི་ནས་ལས་ཀྱི་སྒྲ་གཉིས་ཀ་ཟེར་རྒྱུ་རེད། རྒྱུ་ལ་འཇུག་པར་བྱེད་ཅིང་ཟེར། ད་རྒྱུ་ཟེར་གི་མོ། རྒྱུ་ཆི་གི་འཇུག་གི་ཟེར་ན། དེའི་གི་འགྲེལ་བ་བཟོ་གི། ད་འདིའི་འགྲེལ་བ་ནི་སྨྲ་སྒོ་མཚོན་ཆ་གི་འགྲེལ་བ་གོ་རྒྱུ་རེད་མོ། སྨྲ་སྒོ་མཚོན་ཆ་གི་འགྲེལ་བ་གི་གཞུང་ན་ཆི་གསུངས་ནི་རེད་ཟེར་ན། ད་རྒྱུ་ལ་འཇུག་ནོ་དེ་ད་རྒྱུའི་དོན་ནི་ས་བོན་ལས་མྱུ་གུ་ཞེས་པ་ལྟ་བུའོ་ཟེར། རྒྱུ་ས་བོན་ལ་བརྟེན་ནས་ད་འབྲས་བུ་མྱུ་གུ་བྱུང་ནི་ཡིན། དེས་ན་མྱུ་གུ་འབྲས་བུ་རེད། ས་བོན་རྒྱུ་རེད། ལས་སྒྲ་གི་རྒྱུ་ས་བོན་ལ་བརྟེན་ནས་བཞག་བཏང་ད་ད་གཟོད་འབྲས་བུ་མྱུ་གུ་དེ་ཡར་ར་འབུས་ནི་ཡིན་དེ་ཟེར་རྒྱུ་རེད་མོ། ཞེས་པ་ལྟ་བུ། དེས་ན་ལས་སྒྲ་རྒྱུ་ལ་འཇུག་པའི་དཔེར་བརྗོད་འདི་ལྟ་བུ་རེད་མོ། ཞེས་འབྱུང་བ་ཟེར་ན། ད་སྨྲ་སྒོ་མཚོན་ཆ་གི་འགྲེལ་བ་ན་འདི་ལྟར་དུ་ཡོད་ནི་རེད། ཁ་ཅིག་གིས་དེ་འདྲ་དེ་འབྱུང་ཁུངས་དངོས་ཡིན་པར་བྱས་ནས་ཟེར། ད་མཁས་པ་ཁ་ཅིག་ག་མཚོན་གཏོང་རྒྱུ་ན། ས་བོན་ལས་མྱུ་གུ་ཟེར་གོ་ནོ་འབྱུང་ཁུངས་དངོས་ཡི་དཔེར་བརྗོད་ཡིན་ནོ་ཅེས་བཏང་ནི་རེད། ཅེས་བཏང་ནི་གི་འབྱུང་ཁུངས་ལས་ལོགས་སུ་དབྱེ་བ་མི་འཐད་ཅེས་སྨྲས་ཀྱང་ཟེར། ད་འབྱུང་ཁུངས་ལས་ལོགས་སུ་གྱུར་བ་གི་ད་གི་ཆི་གོ་ནི་རེད་ཟེར་ན། ནང་གསེས་གི་དབྱེ་བ་ཟིག་ཡིན་དེ་ཟིག་བཏང་བཏང་ན། དཔེ་འཇོག་རྒྱུ་ན་འབྱུང་ཁུངས་ཆ་འདྲ་བ་ཡིན་དེ་ཟིག་གཏོང་རྒྱུ་ན། ད་ཁོ་མི་འཐད་གི་ཟིག་དེ་ཤེས་སྨྲ་གི་ཡོད་གི། ཡོད་གི་ར་ར། ཡིན་ན་ར་ཡང་དེ་འབྱུང་ཁུངས་དངོས་ནི་མ་ཡིན་ཏེ་ཟིག། ད་ས་བོན་ལས་མྱུ་གུ་ལྟ་བུ་འབྱུང་ཁུངས་དངོས་རེད་ལ་མ་རེད་ཟེར་ན། འབྱུང་ཁུངས་དངོས་མ་རེད་ཟེར། འབྱུང་ཁུངས་ཀྱི་དོན་གོང་སྨོས་ལྟར་ཟེར། ད་འབྱུང་ཁུངས་དངོས་མིན་ནོ་གི་རྒྱུ་མཚན་ཅི་ནི་རེད་ཟེར་ན། ད་འབྱུང་ཁུངས་ཀྱི་དོན་དེ་གོང་ནས་སྨོས་ནི་རེད་མོ། ན་ནིང་ང་བ་འབྱུང་ཁུངས་བཤད་གོ་ནོ་སྐབས་དེ་བཤད་ནི་རེད་མོ། དཔེ་དེ་བཞིན་དུ་ད་རྒྱ་མཚོ་ནས་ནོར་བུ་ལྟ་བུ། ནོར་བུའི་འབྱུང་ཁུངས་རྒྱ་མཚོ་ཡིན་ཞིང་། ནོར་བུ་མིའི་ལག་ཏུ་བྱུང་བའི་ཚེ་རྒྱ་མཚོ་ལས་བྱེད་དགོས་པ་དང་ཟེར། ད་སྐབས་འདི་ནས་རྒྱ་མཚོ་ནས་ནོར་བུ་དེ་ཟིག་གཏོང་རྒྱུ་ན། འབྱུང་ཁུངས་རེད་ལ་མ་རེད་ཟེར་ན་འབྱུང་ཁུངས་རེད། ད་ནོར་བུ་འབྱུང་ས་གི་ཁུངས་རྒྱ་མཚོ་རེད། རེད་དྲ་ར། ནོར་བུ་མི་གི་ལག་ཐོན་བཏང་ནོ་གི་གནས་སྐབས་དེ་དག་དེ་ད་རྒྱ་མཚོ་ལས་བྱེད་དགོས་ཟེར། ད་རྒྱ་མཚོ་ལས་བྱེད་པ་ཟེར་གོ་ནོ་ཁ་བཀར་ནོ་ནང་དོན་མོ། རྒྱ་མཚོ་གཉིས་ཀ་ཁ་བཀར་དགོས་ཟེར་རྒྱུ་དེ་ད་རྒྱ་མཚོ་ལས་བྱེད་པ་དང་དེ་གསུངས་བཏང་གི་མོ། དངོས་སུ་འབྲེལ་བ་བྱེད་མི་དགོས་ཀྱང་ཟེར། ད་དངོས་སུ་འབྲེལ་ལས་བསྡད་ནོ་དེ་བྱེད་དགོས་ནི་རེད་ཟེར་ན། སོ་སོར་བྱེད་རྒྱུ་ར་སོ་སོར་དབྱེ་རྒྱུ་ར། འབྱར་རེ་བསྡད་ནོ་ནང་ནས་སོ་སོར་གྲུབ་པར་གྱུར་རྒྱུ་དེ་དགོས་ནི་མ་རེད་དྲ་ར། ཡིན་ན་ཡང་རིགས་པའི་འབྱུང་ཁུངས་མཁས་པ་ཡིན་ཞིང་ཟེར་གི་མོ། ད་མཁས་པ་ལས་རིགས་པ་འབྱུང་ཟེར་གཏོང་རྒྱུ་ན། ད་རིགས་པའི་འབྱུང་ཁུངས་མཁས་པ་རེད་ལ་མ་རེད་ཟེར་ན་རེད། དེ་ལས་སློབ་མས་རིགས་པ་སློབ་པ་ན། ད་མཁས་པ་ལ་བརྟེན་ནས་ད་སློབ་མ་ཐམས་ཅད་ལ་རིགས་པ་དེ་སློབ་དགོས་མོ། སློབ་མའི་རྒྱུད་ལ་རིགས་པ་དེ་སྐྱེ་དགོས་མོ། དེས་ན་འདི་རྒྱུ་ཐ་དད་ཀྱི་གྱུར་རེ་བསྡད་གི། དེས་ན་བྱས་པ་ལྟར་དུ་སྣང་ག་མི་སྣང་གི་ཟེར་ན། བྱས་པར་སྣང་བ་ལྟ་བུ་ཟིག་གི་སོང་བསྡད་གི། དེའི་སྟབས་ཀྱིས་ད་བརྡ་སྤྲོད་པའི་གཞུང་ཐམས་ཅད་ཀྱི་ནང་ན། འབྱུང་ཁུངས་ཀྱི་དོན་དེ་བཤད་གོ་ནོ་གི་སྐབས། ད་འབྱུང་ཁུངས་ར་དེ་ལས་བྱུང་ནོ་གི་བྱུང་ཆོས་སོ་སོར་དམིགས་སུ་ཡོད་ཟེར་གོ་ནོ། ད་དཔེ་བཞག་ན་གང་ལྟ་བུ་ཟིག་རེད་ན། གང་ལས་འབྲེལ་བའམ་ཟེར་དང་། ད་གཞི་གང་ལས་འབྲེལ་སོང་ནི་རེད། ལེན་པའམ་ཟེར་ན་གཞི་གང་ལས་བླངས་ནི་ཡིན་ནི་རེད། དེ་ཟིག་ད་གསུང་གོ་གི་མོ། ཞེས་དང་ཟེར། དེའི་འཕྲོ་ནས་ད་འབྱུང་ཁུངས་ཀྱི་དོན་བཤད་གོ་ནོ་སྐབས་དེ་བྱེད་ཅིང་ལྷུང་བ་དེ་ཟེར། གང་ལས་བྱས་བཏང་ནི་རེད། གང་ལས་ལྷུང་སོང་ནི་རེད་ཟེར་ན། གཞི་གང་ཡང་རུང་བ་ལས་བྱས་པ། གཞི་གང་ཡང་རུང་བ་ལས་ལྷུང་བ། གཞི་གང་ཡང་རུང་བ་དང་འབྲེལ་བ། གཞི་གང་ཡང་རུང་བ་ལས་ལེན་པ། འོ་དེ་ལས་གསུངས་ནི་མོ། ཞེས་དང་། དེའི་འཕྲོ་ནས་ཨ་པ་མདའ་ན་ངེས་པར་སྦྱིན་པ་ཞེས་བསྒྱུར་ཀྱང་ཟེར། ད་སྒྲ་གཞུང་ན་ཨ་པ་མདའ་ན་ཟེར་གོ་ནོ་ངེས་པར་སྦྱིན་པ་ཟེར་གོ་ནོ་དེ་བསྒྱུར་ཡོད་གི། ཡོད་གི་ར་ར། ཡིན་ན་ཡང་སྐབས་འདི་གི་ཨ་པ་མདའ་ན་ཟེར་གོ་ནོ་གི་ཨ་པ་ཟེར་གོ་ནོ་འབྲེལ་བ་གི་ནང་དོན་རེད། དེའི་འཕྲོ་ནས་པ་གི་ཁོངས་ནས་དབྱངས་ཨ་ཡིག་དེ་ཚུར་ཕྲད་བཏང་ནོ་གི་ཨ་མདའ་ན་ཟེར་གོ་ནོ་ཚུར་ལེན་པ་གི་ནང་དོན་རེད། དེ་ཡིན་དང་ན་ད་ཨ་པ་མདའ་ན་ཟེར་གོ་ནོ་ངེས་པར་སྦྱིན་པ་བསྒྱུར་ཡོད་གི། ཡོད་གི་ར། ཡིན་ན་ཡང་ཨ་པ་ཟེར་གོ་ནོ་འབྲེལ་བ་ར། ད་འབྲེལ་བ་ན་གཞི་གང་ལས་དངོས་པོ་གང་ཞིག་འབྲེལ་བ་ཟེར་རྒྱུ་དེའི་ནང་དོན་དེ་རེད་མོ། དེས་ན་ཨ་པ་འབྲེལ་བ་གི་ནང་དོན་རེད། ཨ་མདའ་ན་ཟེར་གོ་ནོ་ཚུར་ལེན་པ་གི་ནང་དོན་རེད། ཚུར་ལེན་པ་ཟེར་གོ་ནོ་དེ་ར་ཡང་གཞི་གང་ཡང་རུང་བ་ཟིག་གི་ནང་ནས་ལེན་པ་ཟེར་རྒྱུ་དེ་གི་དོན་རེད་མོ། ཡིན་ནོ་ད་གི་ད་འདི་འབྲེལ་བར་ལེན་པ་ཟེར་དེ་མོ་གི་སྒོ་ནས་ད་རྒྱས་པར་འབྱུང་གི། ད་བརྡ་སྤྲོད་པའི་གཞུང་ཐམས་ཅད་ཀྱི་ནང་ན་འབྲེལ་བར་ལེན་པ་ཟེར་དེ་བཞིན་འབྱུང་གི། དེ་ལྟར་དུ་ཡོད་གི་ཟེར་རྒྱུ་མོ། དེ་ཡིན་སོང་དང་ན་ད་སྐབས་འདི་ནས་ར་མྱུ་གུ་ནི་ས་བོན་དང་མེད་ན་མི་འབྱུང་གི་ཟེར། ད་མྱུ་གུ་དེ་མཚོན་གཏོང་རྒྱུ་ན་ས་བོན་མེད་སོང་དང་ན་འབྱུང་ག་མི་འབྱུང་གི་ཟེར་ན། ས་བོན་དང་མེད་སོང་ན་མྱུ་གུ་མི་འབྱུང་གི་མོ། དེ་གི་སྟབས་ཀྱིས་ད་འདི་མཚོན་གཏོང་རྒྱུ་ན་ད་འབྲེལ་བར་གྲུབ་ཀྱང་ཟེར་གི་མོ། མེད་མི་འབྱུང་གི་འབྲེལ་བ་གི་གྲུབ་ཡི་ད་གི། ད་ས་བོན་མེད་སོང་དང་ན་ས་བོན་དེ་ལ་བརྟེན་པའི་མྱུ་གུ་ཟེར་རྒྱུ་འབྱུང་རྒྱུ་ཡོད་ནི་མ་རེད་མོ། དེ་ཡིན་ན་ད་ས་བོན་ར་མྱུ་གུ་གཉིས་ཀ་མཚོན་གཏོང་རྒྱུ་ན་མེད་མི་འབྱུང་གི་འབྲེལ་བ་གི་གྲུབ་ཡོད་ག་མེད་གི་ཟེར་ན། མེད་མི་འབྱུང་གི་འབྲེལ་བ་གི་གྲུབ་ཡི་ད་གི། གཅིག་མེད་ན་གཅིག་མི་འབྱུང་གི། གང་མེད་ན་གང་མི་འབྱུང་ནི་རེད་ན། རྒྱུ་ས་བོན་མེད་སོང་བཏང་ན་ད་འབྲས་བུ་མྱུ་གུ་མི་འབྱུང་གི། འབྲས་བུ་མྱུ་གུ་འབྱུང་དགོས་ན་ངེས་པར་དུ་རྒྱུ་ས་བོན་དགོས། དེའི་སྟབས་ཀྱིས་ད་མྱུ་གུ་ར་ས་བོན་གཉིས་ཀ་མཚོན་གཏོང་རྒྱུ་ན། ས་བོན་མེད་སོང་བཏང་ན་ད་མྱུ་གུ་དེ་མི་འབྱུང་ནོ་སྟབས་ཀྱིས་མེད་མི་འབྱུང་གི་འབྲེལ་བ་གིས་གྲུབ་བསྡད་པ་ནི་ཡིན་དུ་གསུང་གོ་གི་མོ། ས་བོན་ཉིད་མྱུ་གུར་འགྱུར་བའི་ལུགས། དེས་ན་ས་བོན་དེ་བཏབ་པའི་ནས་གི་མྱུ་གུ་ཡར་ར་ས་ཁ་འབུས་བཏང་ནོ་གནས་སྐབས་དེ། ད་ས་བོན་དེ་ད་མྱུ་གུ་གི་ངོ་བོ་གྱུར་སོང་ནི་རེད་མོ། ད་དེའི་གནས་སྐབས་དེ་མྱུ་གུ་འབུས་བཏང་ནོ་གི་གནས་སྐབས་དེ་ད་མྱུ་གུ་དེ་གི་ས་བོན་གང་ཡིན་ཟེར་ན། བལྟས་ན་མཐོང་རྒྱུ་རིག་རྒྱུ་མེད་གི་མོ། ལག་པས་རེག་རྒྱུ་མེད་གི་མོ། རྒྱུ་མཚན་ཆི་ནི་རེད་ཟེར་ན། ས་བོན་དེ་དག་དེ་མྱུ་གུ་གི་ངོ་བོ་གྱུར་སོང་ནི་རེད། དེའི་སྟབས་ཀྱིས་ས་བོན་ཉིད་མྱུ་གུར་འགྱུར་བའི་ཟེར་དང་། ས་བོན་གྱི་སྐབས་ན་མྱུ་གུ་མེད་ཅིང་ཟེར། དེས་ན་ས་བོན་གྱི་སྐབས་ན་མྱུ་གུ་ཡོད་ག་མེད་གི་ཟེར་ན་མེད་གི། མྱུ་གུ་འདི་གི་ངོ་བོ་གྱུར་ཡོད་ད་ནོ་གི་ས་བོན་དེ་ཡོད་དང་ཐུག་ན། ས་བོན་དེ་གི་འབྲས་བུ་གི་འགྱུར་རྒྱུ་གི་མྱུ་གུ་དེ་ད་ཡོད་ནི་ལ་ཡོད་ནི་མ་རེད་ཟེར་ན་དེ་ཡོད་ནི་མ་རེད་མོ། དེའི་ནི་སྟབས་ཀྱིས་ས་བོན་གྱི་སྐབས་ན་ས་བོན་དེ་གི་ངོ་བོ་གྱུར་ཡོད་ད་ནོ་གི་མྱུ་གུ་ཟེར་རྒྱུ་ཟིག་ཨེ་ཡོད་ཟེར་ན་མྱུ་གུ་མེད་ཟེར་གི་མོ། མེད་ཅིང་། མྱུ་གུའི་གནས་སྐབས་ན་ས་བོན་གྱི་གནས་སྐབས་སྟོང་བ་ཟེར་དང་། དེས་ན་མྱུ་གུ་གི་གནས་སྐབས་དེ་ས་བོན་གྱི་གནས་སྐབས་བཏང་ཡོད་ནི་རེད་ཡོད་ནི་མ་རེད་ཟེར་ན་བཏང་ཡོད་ཀྱི་ནི་རེད། ད་ས་ཁ་མྱུ་གུ་དེ་འབུས་བཏང་ནོ་གི་གནས་སྐབས་དེ་མཚོན་གཏོང་རྒྱུ་ན། ད་མྱུ་གུ་དེ་གི་ངོ་བོ་གི་གྱུར་བཏང་ནོ་གི་ས་བོན་དེ་ཟིག་གཏོང་རྒྱུ་མ་གཏོགས། ད་ས་བོན་འདི་ཡིན་ཟེར་ད་གནས་སྐབས་དེ་སྟོན་རྒྱུ་ཡོད་ག་མེད་གི་ཟེར་ན་སྟོན་རྒྱུ་མེད་གི་མོ། དེ་བཏང་བཞག་ཡོད་གི་མོ། ད་འགག་ཡིན་ནི་གི་དམིགས་སུ་མེད་གི་མོ། དེའི་རྒྱུ་མཚན་གྱིས་ད་མྱུ་གུ་གི་གནས་སྐབས་ན་ས་བོན་གྱི་གནས་སྐབས་དེ་དག་དེ་ད་འགག་ཡིན་ནི་གི་དམིགས་སུ་མེད་ནོ་སྟབས་ཀྱིས་ད་ས་བོན་གྱི་གནས་སྐབས་དེ་བཏང་བཞག་ཡོད་གི། དེ་གི་རྒྱུ་མཚན་གྱིས་ད་དེ་འདྲའི་འབྱུང་ཁུངས་ཀྱི་དོན་མེད་པས་སོ། དེས་ན་འབྱུང་ཁུངས་དངོས་ཀྱི་ནང་དོན་དེ་བདེན་ག་མི་བདེན་གི་ན། ད་འབྱུང་ཁུངས་དངོས་ཀྱི་དོན་དེ་མེད་གི་ཟེར། འབྱུང་ཁུངས་དངོས་ཀྱི་ནང་དོན་དེ་མི་བདེན་གི་ཟེར། གང་ལ་མ་བདེན་ནི་རེད་ན། འབྱུང་ཁུངས་ཕལ་བ་ཟེར་གོ་ནོ། འབྱུང་ཁུངས་ཆ་འདྲ་བ་ཟེར་གོ་ནོ། འབྱུང་ཁུངས་ཕྱོགས་གཏོགས་ཟེར་གོ་ནོ། འདི་ལྟ་འདི་ཟིག་གི་འབྱུང་ཁུངས་དངོས་ཀྱི་དོན་ཡོད་ག་མེད་གི་ན། གོང་གི་དཔེར་བརྗོད་འདི་གིས་ཤེས་ཐུབ་གི། དེ་གི་དོན་མེད་གི་དེ་ཟེར་རྒྱུ་རེད་མོ། དེས་ན་དེ་འདྲ་དེ་འབྱུང་ཁུངས་དངོས་མ་ཡིན་ཡང་། དེ་ལས་དེ་སྐྱེ་བའམ་འབྱུང་བ་ཡིན་པའི་ཕྱིར་འབྱུང་ཁུངས་དང་འདྲ་བའི་རིགས་པས་གོང་མའི་ཤར་ཕྱོགས་ནས་འོད་སྣང་སོགས་དང་ཕྱོགས་མཚུངས་པར་ཤེས་པར་བྱའོ་ཟེར། རྒྱུ་མཚན་དེ་མོ་ཟིག་ཡིན་ན། དེ་འདྲ་དེ་འབྱུང་ཁུངས་དངོས་མ་ཡིན་ཡང་ཟེར། ད་ས་བོན་ལས་མྱུ་གུ་ཟེར་གོ་ནོ་འདི་འབྱུང་ཁུངས་དངོས་རེད་ལ་མ་རེད་ཟེར་ན་འབྱུང་ཁུངས་དངོས་མ་རེད། མིན་ནོ་གོང་ནས་ར་ཤེས་ནི་རེད་མོ། ས་བོན་གྱི་གནས་སྐབས་དེ་མྱུ་གུ་མེད་གི། མྱུ་གུ་སྐྱེས་བཏང་ནི་གནས་སྐབས་དེ་དེ་མྱུ་གུ་གཅིག་གི་ངོ་བོ་གྱུར་བཏང་ནོ་གི་ས་བོན་དེ་ཧར་ར་བལྟས་ན་མྱིག་གིས་རིག་རྒྱུ་མེད་གི། ལག་པ་གིས་རེག་ན་འཛིན་རྒྱུ་མེད་གི་མོ། དེ་གི་སྟབས་ཀྱིས་ད་ཆི་བཏང་ནི་རེད་ན། ས་བོན་དེ་མྱུ་གུ་གི་ངོ་བོ་གྱུར་སོང་བ་དེ་དེ་ཟེར་ནི་རེད་མོ། དེའི་སྟབས་ཀྱིས་ད་དེ་འདྲ་དེ་འབྱུང་ཁུངས་དངོས་མ་ཡིན་ཡང་། ཡིན་ན་ཡང་དེ་ལས་དེ་སྐྱེ་བའམ་ཟེར་ན། ད་ས་བོན་ལ་བརྟེན་ནས་མྱུ་གུ་སྐྱེ་ནི་རེད་ལ་མ་རེད་ཟེར་ན་སྐྱེ་ནི་རེད། དེ་ལས་དེ་འབྱུང་བ་རེད་ལ་མ་རེད་ཟེར་ན། རྒྱུ་ས་བོན་ལ་བརྟེན་ནས་མྱུ་གུ་འབྲས་བུ་འབྱུང་ནི་ར་ཡིན་ནི་རེད། ཡིན་ནོ་སྟབས་ཀྱིས་ད་འབྱུང་ཁུངས་དང་འདྲ་ག་མི་འདྲ་གི་ཟེར་ན་འབྱུང་ཁུངས་དང་འདྲ་གི་ཟེར་རྒྱུ་རེད་མོ། ཡ། ད་ངེས་དོན་གྱི་གྲགས་ཚོད་ལ་བརྟེན་ནས་སོང་ན། ས་བོན་དེ་མཚོན་གཏོང་རྒྱུ་ན་མྱུ་གུ་གི་འབྱུང་ཁུངས་རེད། མྱུ་གུ་དེ་མཚོན་གཏོང་རྒྱུ་ན་ས་བོན་ལས་བྱུང་ནི་རེད། ས་བོན་གྱི་གི་ད་གི་འབྲས་བུ་རེད། དེའི་སྟབས་ཀྱིས་ད་ས་བོན་དེ་མྱུ་གུ་གི་འབྱུང་ཁུངས་ཡིན་ནོ་ར། དེ་ནས་མྱུ་གུ་དེ་མཚོན་གཏོང་རྒྱུ་ན་ས་བོན་ལས་བྱུང་ནོ་གི་འབྲས་བུ་ཡིན་ནོ་དེ་སུས་ར་གི་ད་གི་བསྙོན་འདིང་ས་འགྱོ་ནི་མ་རེད་མོ། དེའི་སྟབས་ཀྱིས་མྱུ་གུ་གི་འབྱུང་ཁུངས་ས་བོན་རེད་ཟེར་རྒྱུ་མ་གཏོགས་ད་ཨེ་ཡོད་ག་མེད་གི་ཟེར་ན་མེད་གི་མོ། དེ་གི་རིགས་པ་གིས་ད་གོང་མའི་ལྟར་ཟེར། ད་གོང་ན་སྨོས་ཡོད་ནོ་གང་འདྲ་ཟེར་ན། ཤར་ཕྱོགས་ནས་འོད་སྣང་ཟེར་གོ་ནོ་དཔེར་བརྗོད་འདི་རེད་མོ། སོགས་དང་ཕྱོགས་མཚུངས་པར་ཤེས་པར་བྱའོ་ཟེར་གི། དེས་ན་ཤར་ཕྱོགས་ནས་འོད་སྣང་ཟེར་གོ་ནོ་སྐབས་དེ་མཚོན་རྒྱུ་ན་ར། འོད་སྣང་གོ་ནོ་གི་ཁུངས་ར་ཆོས་གཉིས་ཀ་ད་སོ་སོར་དམིགས་སུ་ཡོད་ནོ་རྒྱུ་མཚན་གྱིས་འབྱུང་ཁུངས་བཞག་ནི་རེད་མོ། བཞག་བཏང་ནི་མ་གཏོགས་དོན་ངོ་མ་གི་ཕྱི་ལས་སོང་ན་འོད་ཀྱི་འབྱུང་ཁུངས་ཤར་ཕྱོགས་རེད་ལ་མ་རེད་ཟེར་ན་མ་རེད། མིན་ནོ་སྟབས་ཀྱིས་ད་འབྱུང་ཁུངས་ཆ་འདྲ་བ་བཞག་ནི་རེད་མོ། དེས་ན་ད་དེ་དང་ཕྱོགས་མཚུངས་པ་གི་སྒོ་ནས་ད་ཤེས་དགོས་ནི་ཡིན་ཟེར་དེ་གསུངས་བཏང་ཟིག་མོ།